nine, eight, seven, six, five, four, three, two, one, zero. ܫܠܡܐ ܡܠܝܐ ܡܢ ܚܘܒܐ ܡܢܕܪܫ. ܐܕܝܘܡ ܐܝܟ ܕܝܘܚ ܡܩܘܠܐ ܡܢܘܟܘܢ ܒܬ ܡܥܩܒܚ ܠܐܚܘܢܐ ܐܫܘܪ ܓܝܘܪܓܝܣ ܘܒܬ ܡܥܩܒ ܐܘܢ ܕܝܠܗ ܐܚܘܢܐ ܣܡ، ܐܘܢ ܡܥܩܒ ܠvideo ܕܐܕܝܘܡ، ܝܢ ܚܘܪܙܐ ܕܐܕܝܘܡ، ܝܢ ܡܠܘܐܐ ܕܐܕܝܘܡ ܡܨܚ ܐܡܪܚ. ܡܢܝ ܝܠܗ ܓܘ studio، ܐܙܠܢ ܩܒܠܢ ܒܫܝܢܐ. ܐܚܘܢܐ ܣܡ، ܒܫܝܢܐ ܐܬܐ ܠܘܟ. Mic ܡܢܘܟ ܝܠܗ ܘܚܝܠܐ ܫܩܘܠܐ ܐܬܝ. Okay ܙܝܙܝ. ܒܣܝܡܐ ܙܝܙܝ ܢܝܢܘܣ، ܫܠܡܝ ܘܚܘܒܝ ܘܐܝܩܪܝ ܠܟܠܗ ܒܢܘܢ̈ܐ ܕܐܘܡܬܢ، ܟܠܗ ܕܐܢܝ ܕܝܢܐ ܫܡܥܢ̈ܐ ܘܡܦܪܓܢ̈ܐ. ܐܚܪܢܐ ܐܕܝܘܡ ܬܡܡܚ ܚܠܩܬܐ ܩܕܡܝܬܐ ܕܝܘܚ ܡܥܩܒܐ ܠܡܝܩܪܐ ܐܫܘܪ ܓܝܘܪܓܝܣ. ܐܡܟ ܕܚܙܐ ܗܘܐ ܠܢ ܦܠܝܛܐ ܗܘܐ ܐܫܘܪ ܓܝܘܪܓܝܣ، ܗܡܙܘܡܐ ܗܘܐ ܠܐܢܝ ܕܝܗܘܐ ܡܪܐ ܒܢ ܠܝܠܐ ܕܒܝܩܐ، ܬܠܬܐ ܕܒܝܩܐ ܐܝܩܪܐ ܠܡܪܝ ܡܝܠܝܣ. ܘܡܟ ܕܡܘܚܙܐ ܗܘܐ ܠܢ ܐܝܬ ܗܘܐ ܠܗ ܚܕ ܩܪܝܬܝܩ ܝܢ ܚܕ انتقاد ܠܕܐܢܝ ܗܡܝܢܐ. ܐܚܪܢܐ ܡܘܚܙܐ ܗܘܐ ܠܢ ܓܘ ܚܠܩܬܐ ܐܚܪܢܐ ܕܐܟܝ ܗܘܐ أسلوب ܐܫܘܪ ܓܝܘܪܓܝܣ. ܕܝܗܘܐ ܡܟ ܕܐܡܪܬ ܠܝܡܐ ܠܕܐܢܝ ܐܚܪ̈ܢܐ ܕܠܐ ܝܠܗ ܕܒܩܐ ܐܝܩܪܐ، ܘܚܙܐ ܠܢ ܕܐܟܝ ܝܠܗ ܗܘ ܒܓܢܗ ܠܐ ܝܠܗ ܕܒܩܐ ܠܐܝܩܪܐ ܗܠ ܠܥܠܢܐ ܕܥܕܬܐ. ܐܕܝܘܡ ܕܐܬܚ ܬܡܡܚ ܠܗ، ܐܚܪܢܐ ܡܓܪܒܚ ܐܕܝܘܡ ܚܕܟܡܐ ܒܕܝܡܐܝܬ ܗܡܙܡܢ ܩܕ ܦܪܩܚ ܠܗ ܓܠܕܐ، ܠܐܢ ܐܝܬܠܢ ܪܒܐ ܚܠܩܝ̈ܬܐ ܐܚܪ̈ܢܐ ܡܢܕܝܢ̈ܐ ܐܬܝܐ ܠܢ ܩܕ ܠܐ ܝܘܚ ܒܠܝܓܐ ܒܣ ܩܨܬ ܕܐܫܘܪ ܓܝܘܪܓܝܣ، ܘܐܫܘܪ ܓܝܘܪܓܝܣ ܒܙܘܬܢ ܒܝܢ ܬܪܬܝܢ ܬܠܬܢ ܚܠܩܝ̈ܬܐ ܒܠܝ ܒܠܟܐ ܬܪܝ ܬܠܬܐ ܝܪ̈ܚܐ، ܡܟ ܕܐܡܪܝ ܠܗ ما شاء الله ܐܠܗ تناقضات ܓܘ ܚܒܪ̈ܢܐ ܝܠܗ ܒܐܠܦܝ̈ܐ، ܟܡܐ ܕܐܡܪܬ ܐܝܬܠܗ، ܝܥܢܝ ܕܐܬܘܢ ܛܘܝܢ ܒܬܪ ܒܐܠܦܝ̈ܐ ܡܟܢ تناقضات ܘفيديوهات ܡܝܢ ما شاء الله ܐܠܗ ܕܘܕܢ فيديوهات تناقضات ܚܒܪ̈ܢܐ ܡܚܝܐ ܕܪܩܘܒܠ ܚܒܪ̈ܢܐ ܕܝܗ. ܐܚܪܢܐ ܩܕ ܠܐ ܡܪܩܠܢ ܕܝܗ، ܕܐܙܠܚ ܪܫܐ ܠvideo ܕܝܗ ܘܚܙܚ ܡܘܕܝ ܝܠܗ ܒܐܡܪܐ ܓܘ ܕܗܘ video ܥܙܝܙܐ، ܒܫܝܢܐ ܪܒܐ ܒܫܝܢܐ ܥܙܝܙܐ ܐܦܪܝܡ. ܥܙܝܙܐ ܢܝܢܘܣ، ܡܨܬ ܡܬܬ ܠܢ، ܗܪ ܡܨܬ ܡܠܬ ܠܗ ܐܠܢ ܐܘܐ video ܕܝܠܗ ܡܫܘܪܐ ܕܩܝܩܐ 15 ܘ15 ܛܦ̈ܐ. ܣܡ ܦܘܠܝܛܝܩܝ̈ܐ ܕܚܕܟܡܐ ܓܡ ܐܡܪܝܢܐ ܓܒ̈ܐ، ܝܢ ܡܟܬܒ̈ܐ ܕܓܘܒܝ̈ܐ، ܝܢ ܕܘܟܢ̈ܐ ܕܓܘܒܝ̈ܐ ܕܝܢܐ ܒܠܐܟܐ ܓܘ ܥܝܪܩ، ܗܕܝܐ ܝܬܝܒܐ ܝܢܐ ܪܗܬ. ܘܐܢܐ ܦܪܘܓܐ ܕܐܟܝ ܥܕܬܐ ܒܝܗܒܐ ܝܠܗ statements، ܚܕ ܝܘܡܐ ܡܪܝ ܣܪܟܘ ܒܬ ܗܘܐ، ܚܕ ܝܘܡܐ ܒܬ ܗܘܐ ܗܘ ܕܩܢܐ ܣܡܘܩܐ ܕܡܛܪܢ ܕܩܘܪܕܝܐ ܐܝܟ ܕܝܠܗ ܡܘܬܒܐ ܫܡܐ ܩܐ ܓܢܗ Syrian Orthodox. ܘܚܕ ܝܘܡܐ ܝܠܗ ܡܪܝ ܡܝܠܝܣ، ܘܚܕ ܝܘܡܐ ܝܠܗ ܠܐ ܝܕܥܢ ܡܢܝ. ܟܠ ܝܘܡ ܚܕ ܒܝܗܒܠ ܚܕ statement. ܘܟܠܢ ܐܚܪܢܐ ܒܩܝܡܐ ܝܘܚ ܕܪܩܘܒܠ ܚܕ ܣܙܓܘܪܐ ܝܠܗ، ܚܕ ܠܐ ܝܠܗ ܣܙܓܘܪܐ. ܘܐܢܝ ܐܚܪ̈ܢܐ ܗܘܢܐ ܝܬܝܒܐ ܪܗܬ ܗܠ ܓܗܐ ܕܐܬܝ ܓܘܒܝ̈ܐ. ܐܝܢܐ ܒܬܪ ܓܘܒܝ̈ܐ ܚܙܚ ܕܐܟܝ ܦܚܠܝ ܠܗ. ܣܒܒ ܐܚܬܘܢ ܐܝܓܗ ܕܝܬܘܢ ܥܒܪܐ ܓܘ ܦܘܠܝܛܝܩܐ ܚܙܚ ܐܢܝ ܐܝܟܐ ܒܣܛܝ. ܝܥܢܝ ܐܝܓܗ ܕܝܬܘܢ ܥܒܪܐ ܓܘ ܦܘܠܝܛܝܩܐ، ܟܘܬܫܘܟܘܢ، ܒܬ ܡܒܪܝܬܘܢ ܚܕ ܟܘܬܫܐ ܓܘ ܐܘܡܬܐ ܐܫܘܪܝܬܐ ܘܓܘ ܡܪܥܝܬܐ ܕܝܘܟܘܢ، ܘܗܪ ܗܕܟ ܚܕ ܟܘܬܫܐ ܥܡ ܕܪܩܘܒܠ ܕܘܟܢ̈ܐ ܕܓܘܒܝ̈ܐ، ܣܒܒ ܒܫܩܠܐ ܝܬܘܢ ܫܘܦܐ ܕܝܗ. ܐܢܐ ܒܚܫܒܢ ܒܘܫ ܨܦܝܝ ܝܠܗ، ܐܚܪܢܐ ܐܗܐ ܚܠܛܐ ܓܘܪܐ ܗܘܐ ܠܗ، ܘܫܘܢܝ ܠܗ ܟܘܪܣܝܐ ܦܛܪܝܪܟܝܐ ܩܐ ܐܫܘܪ ܙܒܛܢܬܐ ܬܚܘܬ ܙܒܛܢܘܬܐ. ܡܣܟܐ ܥܙܝܙܐ ܢܝܢܘܣ. ܐܢ ܠܐ ܥܒܪܐ ܥܕܬܐ ܓܘ ܦܘܠܝܛܝܩܐ، okay، ܠܐ ܝܠܗ ܚܕ ܡܢܕܝ، ܚܘܫ ܥܒܪܝ، ܚܘܫ ܐܙܠܝ ܥܠ ܗܢܐ. ܦܚܠ ܐܚܘܢܐ ܣܡ. ܠܐܟܐ ܡܐ ܕܚܙܐ ܠܝ ܡܫܪܬܐ ܕܐܘܐ video ܗܘܠܗ ܗܡܙܘܡܐ، ܗܘܠܗ ܒܐܡܪܐ، ܗܡܙܘܡܐ ܝܠܗ ܩܐ ܒܣ ܕܐܘܐ ܟܗܢܐ ܕܣܘܪ̈ܝܢܝܐ، ܒܐܡܪܐ ܝܠܗ ܟܗܢܐ ܕܩܘܪܕܝܐ، ܡܛܪܢ ܕܩܘܪܕܝܐ. ܠܐ ܐܦ ܐܝܐ ܝܠܗ ܗܘ ܐܝܬ ܠܗ ܫܡܐ ܘܐܝܬ ܠܗ، ܡܐ ܕܐܡܪܬ ܡܪܥܝܬܐ ܕܓܢܗ. ܕܐܟܝ ܒܐܡܪܐ ܝܠܗ ܡܛܪܢ ܕܩܘܪܕܝܐ؟ لأن ܐܦ ܗܘ ܝܠܗ ܚܕ نوع من أنواع الاحترام. ܡܨܬ ܐܡܪܬ ܕܝܐ ܩܐ ܡܪܝ ܡܝܠܝܣ ܕܝܠܗ ܥܒܝܕܐ دفاع ܥܠ ܩܘܪܕܝܐ، محامي ܕܩܘܪܕܝܐ؟ ܠܐ ܗܘ ܗܘܠܗ ܡܘܬܒ ܥܕܬܐ ܕܝܗ ܚܡܫܐ ܡܢ ܐܚܪܢܐ، ܗܘ ܠܐ ܡܨܬ ܗܡܙܡܬ ܐܡܪܚ ܐܢܐ ܐܘܐ ܝܠܗ موقع جغرافي ܡܐ ܕܝܠܗ ܪܒܐ ܕܐܡܪܝ ܠܘܟ كنيسة حلب، كنيسة سوريا، ܡܐ ܕܐܡܪܝ ܐܢ ܝܠܗ، ܡܐ ܕܐܡܪܬ ܝܠܗ كنيسة ܝܠܗ ܓܘ فلان ܐܬܪܐ، فلان ܕܘܟܐ. كنيسة الإسكندرية، ܐܘ ܕܐܡܪܚ ܐܦ ܐܢܐ ܐܝܐ موقع جغرافي، ܡܘܬܒܐ ܝܢܐ ܒܫܡܐ ܕموقع جغرافي ܕܝܠܗ ܬܡܐ. ܐܢܐ مسؤول ܝܘܢ ܕܐܝܐ ܕܘܟܐ. ܩܡܘܕܝ ܗܩܘܝܐ ܠܝ ܒܗܘ ܫܡܐ، ܗܡܙܘܡܐ ܠܝ ܒܗܘ ܫܡܐ؟ ܠܐܟܐ ܚܙܐ ܠܢ ܝܠܗ ܬܪܝ ܐܘܪ̈ܚܬܐ، ܬܪܝ ܦܬܘܬ̈ܐ ܝܠܗ، ܩܐ ܕܐܘܐ ܣܒܪܐ ܝܠܗ ܕܐܡܪ ܡܛܪܢ ܕܩܘܪܕܝܐ، ܐܝܢܐ ܩܐ ܡܪܝ ܡܝܠܝܣ ܠܐ ܝܠܗ ܐܡܪܐ ܝܠܗ محامي ܕܩܘܪܕܝܐ. ܒܣ ܒܥܝܢ ܡܕܥܢ ܚܕ ܡܢܕܝ ܩܐ ܐܫܘܪ ܓܝܘܪܓܝܣ. ܥܙܝܙܝ، ܐܝܐ ܩܨܬ ܕܐܟܝ ܝܠܗ ܩܘܪܕܝܐ ܡܬܚܡܢܐ. ܐܚܢܝ ܐܝܬ ܗܘܐ ܠܢ ܓܒ̈ܐ، ܐܝܬ ܗܘܐ ܠܢ ܓܒ̈ܐ ܗܡܙܡܝ ܗܘܘ ܒܫܡܐ ܕܐܘܡܬܐ ܐܫܘܪܝܬܐ. ܐܕܝܘܡ ܩܘܪܕܝܐ ܚܙܐ ܠܗ ܐܢܐ ܓܒ̈ܐ ܠܝܬ ܠܗ ܗܝܟ تأثير ܠܕܐܝܐ ܐܘܡܬܐ. ܐܠܐ ܦܝܫܠܗ ܡܐܟ ܕܐܡܪܬ ܓܠܝܐ ܩܡ ܕܐܝܐ ܐܘܡܬܐ، لا يمثلون، ܐܝܐ ܐܘܡܬܐ لا يمثلون ܐܘܡܬܐ ܐܫܘܪܝܬܐ. ܐܝ ما يمثلوها. ܡܘܕܝ ܩܘܪܕܝܐ، ܠܐܢ ܐܝܬ ܠܗ ܡܢܕܝܢ̈ܐ ܩܘܪܕܝܐ ܒܥܝܐ ܩܕ ܡܫܦܪ ܓܢܗ، ܩܕ ܥܒܕ ܠܗ ܓܢܗ ܕܝܗ ܪܒܐ ܫܦܝܪܐ، ܘܓܪܓ ܐܙܠ ܡܚܐ ܓܢܗ ܚܕ ܕܘܟܐ ܐܝܬ ܠܗ ܚܝܠܐ، ܩܕ ܡܨܝ ܐܢ ܡܢܕܝܢ̈ܐ ܕܩܘܪܕܝܐ ܡܣܙܓܪܝ ܡܢܗ، ܩܕ ܗܝ ܕܘܟܬܐ ܕܥܒܕܝ اتفاق ܡܢܗ ܩܕ ܡܨܝ ܡܓܘܓܐ ܠܗ ܠܐܘܡܬܐ ܐܫܘܪܝܬܐ، ܠܕܐܢ ܐܘܡܘܬ̈ܐ ܐܚܪ̈ܢܐ. ܡܘ ܡܫܟܚ ܠܗ ܩܘܪܕܝܐ؟ ܡܫܟܚ ܠܗ ܒܐܢ ܥܕܬܐ، ܥܕܬܐ ܝܠܗ ܐܝܬ ܠܗ ܚܝܠܐ، ܐܢ ܥܒܕ ܠܗ ܩܘܪܕܝܐ اتفاق ܡܢܗ ܕܝܗ، ܡܨܝ ܐܝ قرارات، ܐܝ ܡܢܕܝܢ̈ܐ تفاهم ܒܝܢ ܩܘܪܕܝܐ ܘܥܕܬܐ، ܥܕܬܐ ܡܓܘܓܐ ܠܗ ܡܐܟ ܕܐܡܪܬ ܠܡܪܥܝܬܐ ܕܝܗ، ܠܐܢ ܝܠܗ ܚܕ ܡܢܕܝ مقدس، ܐܘ ܐܝܬ ܠܗ ܗܘ ܚܝܠܐ ܐܚܪܝܐ ܦܝܫܐ. ܦܪܡܘܝܐ ܕܐܟܝ ܒܬܪ ܕܢܦܠ ܠܗ ܓܒ̈ܐ، ܩܘܪܕܝܐ ܒܥܝ ܡܓܘܓ ܡܢܕܝܢ̈ܐ ܕܝܗ، ܡܫܟܚ ܠܗ ܚܕ طرف ܕܝܠܗ ܚܝܠܢܐ ܡܨܐ مسيطر ܠܡܪܥܝܬܐ ܝܠܗ ܥܕܬܐ. ܩܘܪܕܝܐ ܐܘ ܒܬܪ ܥܒܕ ܠܗ ܗܘ ܡܢܕܝ، ܐܚܪܢܐ ܚܫ ܠܗ ܠܥܕܬܐ ܘܚܙܐ ܟܠܗ ܥܕܬ̈ܐ ܗܘܐ ܠܗ ܥܪܩܐ ܠܟܣ ܩܘܪܕܝܐ، ܩܘܪܕܝܐ ܠܕܗܘ ܡܢܕܝ ܝܠܗ ܦܠܚܐ ܩܕ ܡܨܐ مسيطر ܠܕܐܢܐ ܡܪܥܝܬ̈ܐ ܕܐܢܫ̈ܐ ܐܢ ܝܠܗ ܠܕܐܘܡܘܬ̈ܐ. ܟܠ ܕܝܠܗ ܒܥܝ مسيطر ܐܠܗ، ܝܠܗ عن طريق دين ܝ مسيطر ܐܠܗ ܐܢܐ خاصة ܐܢܐ حكام. ܐܝܟ ܕܝܘܚ ܦܠܛܐ ܥܒܕܐ الانتقاد ܠܡܪܝ ܡܝܠܝܣ ܐܝܟ ܕܝܠܗ ܥܒܪܐ ܓܘ سياسة، ܐܝܟ ܕܝܠܗ ܡܫܦܘܪܐ ܩܐ ܩܘܪܕܝܐ. ܚܕ ܡܢ ܕܐܢ ܡܢܕܝܢ̈ܐ ܕܝܦܕܝ ܠܢ ܩܕ ܡܕܥܚ ܩܐ ܩܘܪܕܝܐ ܒܓܢܗ ܕܝܠܗ ܚܫܒܐ ܒܐܢ ܡܪܝ ܡܝܠܝܣ ܝܠܗ سلطة إلهية ܡܨܐ ܡܓܘܓ ܠܗ قرارات ܕܝܗ. ܝܘܚ ܡܕܘܥܐ ܩܐ ܩܘܪܕܝܐ ܒܐܢ ܡܪܝ ܡܝܠܝܣ ܐܝܓܗ ܕܓܠܛ ܡܨܚ ܕܐܡܪܚ ܠܗ ܓܠܛ ܠܘܟ. ܠܝܬ ܐܠܗܐ. ܕܐܡܪܚ ܠܗ ܓܘ ܦܬܐ ܓܠܛ ܠܘܟ. ܠܐ ܓܘܓܝ ܚܒܪ̈ܢܘܟ ܒܪܫܢ. ܠܝܬ مقدس. ܐܘܐ ܝܠܗ ܢܝܫܐ ܕܝܢ ܪܒܐ ܒܣܡܐ ܙܘܕܐ ܝܠܗ ܩܕ ܡܕܥܚ ܐܦ ܩܐ ܩܘܪܕܝܐ ܒܐܢ ܐܚܢܝ ܐܘܐ ܐܝܓܗ ܕܓܠܛ ܠܐ ܝܠܗ مقدس ܟܣܠܢ، ܡܟܠܚ ܠܗ ܗܡܝܢܐ، ܕܐܡܪܚ ܠܗ ܓܠܛܬ. ܐܘܐ ܝܠܗ ܚܕ ܡܢܕܝ ܐܢܢܩܝܐ ܩܕ ܡܡܛܝܬ ܠܗ ܐܦ ܩܐ ܩܘܪܕܝܐ ܐܝܓܗ ܕܝܘܚ ܦܠܛܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܐܚܪܢܐ ܐܬܝ ܒܥܝܬ ܐܝܬܠܘܟ مقدار ܕܐܡܪܢ ܒܥܝܬ ܡܩܕܫܬ ܠܗ. ܘܚܙܝܐ ܝܘܚ ܕܐܟܝ ܕܡܩܕܫ ܠܗ ܒܡܘܕܝ ܐܘܪܚܐ، ܩܐ ܕܐܘܐ ܡܚܝܬ، ܩܐ ܕܐܘܐ ܓܠܛܬ، ܠܝܬ ܕܒܩܐ ܩܕܪ ܘܐܝܩܪܐ ܩܐ ܚܕ، ܐܝܢܐ ܡܬܠܐ ܩܐ ܡܪܝ ܡܝܠܝܣ ܒܥܝܬ ܡܢ ܐܢܫ̈ܐ ܕܒܩܝ ܩܕܪ ܘܐܝܩܪܐ. ܦܚ ܥܙܝܙܐ ܢܝܢܘܣ، ܡܬܒ ܠܢ دقيقة 17 ܘ10 ܐܝܗܐ ܪܦܦܐ. ܘܒܬܪ ܗܕܐ ܐܝܬܠܢ ܚܕ ܡܛܪܢ ܝܠܗ ܓܘ ܐܫܘܪ ܡܙܒܛܢܬܐ، ܗܠ ܐܕܝܐ ܡܣܟܢܐ ܠܐ ܝܘܚ ܫܡܝܥܐ ܩܠܗ، ܝܥܢܝ ܩܡܘܕܝ ܚܕ ܐܚܪܢܐ ܡܢ ܒܪܝܐ ܡܬܐ ܦܠܛܐ ܝܠܗ ܘܝܥܢܝ ܥܒܕܐ praise، ܥܒܕܐ ܟܠܗ ܐܗܐ مديح ܥܒܕܐ ܝܠܗ ܩܐ ܙܒܛܢܘܬܐ ܩܘܪܕܝܬܐ، ܘܐܗܐ promotion ܩܐ ܫܩܠܬܐ ܕܐܪܥܬܐ ܕܝܢ. ܐܝܢܐ ܡܢ ܕܗܘ ܡܛܪܢ ܐܚܪܢܐ ܚܫ ܗܠ ܐܕܝܐ ܠܐ ܝܠܗ ܗܘܡܙܡܐ، ܠܐ ܝܘܚ ܫܡܝܥܐ ܗܝܟ ܡܢܕܝ. ܓܒ، ܝܥܢܝ ܠܝܬ ܚܕ ܡܢܕܝ ܐܝܘܐ ܥܙܝܙܐ ܢܝܢܘܣ. ܠܐܟܐ ܡܐܟ ܕܫܡܥ ܠܗ، ܐܡܪܐ ܝܠܗ ܐܝܬܠܢ ܡܛܪܢ ܓܘ ܐܫܘܪ ܙܒܛܢܬܐ. ܪܒܐ ܕܘܣ، ܐܝܬܠܢ ܦܛܪܝܪܟܐ، ܐܝܬܠܢ ܦܛܪܝܪܟܐ. ܡܪܝ ܐܘܐ ܐܝܬܠܢ. ܐܝܢܐ ܐܘ ܕܝܠܗ ܡܢ وراء، ما وراء البحار ܬܝ ܗܡܙܘܡܐ. ܥܙܝܙܝ، ܩܡܘܕܝ ܝܠܗ ܗܡܙܘܡܐ؟ ܠܐܢ ܡܒܝܘܢܐ اتفاق ܡܢܗ ܕܝܗ ܝܠܗ، ܠܐܢ ܗܘ ܝܠܗ صاحب الاتفاق، ܐܢܐ ܓܪܓ ܡܓܘܓܢ ܐܝ اتفاق. ܦܪܡܘܝܬ ܡܘܕܝ ܝܠܗ ܩܨܬ؟ ܠܐܢ ܗܘ ܝܠܗ صاحب الآن ܡܢ ܩܘܪܕܝܐ ܡܒܝܘܢܐ. ܠܐܢ ܠܐ ܝܗܘܐ ܗܘ صاحب الآن ܡܢ ܩܘܪܕܝܐ، ܠܐ ܐܬܐ ܗܘܐ ܗܘ ܡܢ ما وراء البحار ܡܐܟ ܕܝܬ ܒܐܡܪܐ، ܘܗܘ ܡܓܘܓ ܗܘܐ ܠܗ ܐܝ ܩܨܬ ܡܫܦܪ ܗܘܐ ܩܐ ܩܘܪܕܝܐ. ܐܘܐ ܝܠܗ ܩܨܬ ܥܙܝܙܝ، ܐܘ ܡܢܕܝ ܓܪܓ ܝܕܥܬ ܠܗ، ܓܪܓ ܚܙܝܬ ܢܝܫܐ ܘܐܝܬ ܗܘ هدف، ܐܘ ܐܢܫܐ ܕܝܠܗ ܥܒܕܐ ܠܗ ܓܢܗ ܩܡܘ، ܡܘ ܐܝܬܠܢ ܒܬܪܗ. غير ܐܝܬ ܚܕ ܩܨܬ ܡܢܗ ܕܝܗ ܗܘܝܬܐ، ܕܝܠܗ ܗܕܟܐ ܚܝܠ ܠܗ ܓܢܗ ܕܝܗ ܦܝܫܐ ناطق الرسمي للقضية الكردية. ܐܝ ܡܢܕܝ ܓܪܓ ܝܕܥܬ ܠܗ ܥܙܝܙܝ. ܐܚܢܝ ܟܕ ܦܠܛܐ ܥܒܕܐ انتقاد، ܩܕ ܡܕܥܬ ܩܐ ܩܘܪܕܝܐ ܐܘܐ ܡܐ يمثلك ܝܠܗ. ܐܘܐ ما يمثلك ܝܠܗ، ܠܐ ܥܒܕܬ ܠܗ انتقاد بقدسية. ܩܘܪܕܝܐ ܡܚܒ ܐܢܬ ܥܒܕܬ ܠܗ انتقاد بقدسية ܩܐ ܡܝܩܪܐ ܡܝܠܝܣ، ܩܡܘ؟ لأن قدسية ܕܝܗ ܗܠܐ ܦܝܫܐ ܝܠܗ. ܡܢ ܗܕܟ ܐܡܪܐ ܠܝܬ ܠܗ ܗܝܟ قدسية. ܝܠܗ كإنسان عادي. ܐܝܓܗ ܕܓܠܛ ܐܢܐ ܡܢܕܝܢ̈ܐ ܦܝܫܐ ܝܠܗ كإنسان عادي، ܘܐܝܓܗ ܕܥܒܝܪܗ ܓܘ سياسة ܦܝܫܠܗ إنسان ܗܠܐ ܒܘܫ عادي، قابل ܝܠܗ لكل أنواع النقد. ܐܘ ܡܢܕܝ ܒܣ ܒܥܝܢ ܡܕܥܢ ܗܘܐ ܠܗ ܩܐ ܐܫܘܪ ܓܝܘܪܓܝܣ، ܚܙܝ ܚܕܟܡܐ ܠܩܕܡܐ ܩܡܘ ܝܠܗ ܒܣ ܗܘ ܚܝܠ ܠܗ ܓܢܗ ܩܐ ܩܘܪܕܝܐ. ܡܢ ܕܐܝܐ ܥܕܬܐ ܕܝܢ ܕܐܫܘܪ ܩܡܘ؟ لأن ܗܘ ܐܝܬ ܠܗ ܚܕ ܚܝܐ ܠܓܝܐ ܡܢܗ ܗܘܐ، لأن ܐܝܬ ܚܕ اتفاق ܗܘܝܐ، ܝܥܢܝ ܐܢܐ ܗܕܟܐ ܦܫܩܢ ܥܙܝܙܝ. ܩܡܘ ܕܚܝܠ ܠܗ ܓܢܗ ܝܠܗ ܗܕܟܐ ܠܐ ܦܫܩܬܝ. ܥܙܝܙܐ ܢܝܢܘܣ، ܡܨܬ ܐܙܠܬ، دقيقة 18 ܘ30 ܪ̈ܦܦܐ. ܐܘ ܐܢ ܒܥܝܬܘܢ ܗܘܝܬܘܢ ܦܘܠܝܛܝܩܝ̈ܐ، ܓܪܓ ܐܗܐ ܝܘܩܪܐ ܛܥܢܝܬܘܢ ܠܗ، ܡܘ ܒܬ ܗܘܐ. ܘܐܝܓܗ ܛܥܢܝܬܘܢ ܐܗܐ ܝܘܩܪܐ، ܒܬ ܗܘܝ ܚܕܟܡܐ ܩܠ̈ܐ ܫܢܝܙ̈ܐ ܕܩܘܠܘܟܘܢ، ܐܘܦ ܐܘܐ ܥܒܕܝܬܘܢ ܠܗ ܚܘܫܒܢܝܐ. ܟܠܗ ܐܗܐ ܡܢܕܝ ܐܚܬܘܢ ܝܬܘܢ ܡܕܥܘܝܐ ܒܓܢܘܟܘܢ. ܡܨܬ ܐܙܠܬ ܠܐܟܐ. ܗܘܠܗ ܐܡܪܐ ܝܠܗ، ܐܝܓܗ ܕܝܬܘܢ ܡܓܒܘܝܐ، ܝܥܢܝ ܡܚܕܡ ܒمجال سياسي ܦܘܠܝܛܝܩܝ، ܦܠܛܝ ܠܘܟܘܢ ܚܕܟܡܐ ܩܠ̈ܐ ܫܢܝܙ̈ܐ، ܝܥܢܝ ܚܕܟܡܐ أصوات نشاز. ܝܥܢܝ ܐܘ انتقاد ܩܐ سياسيين مثلا ܝܠܗ نوع من أنواع النشاز. مثلا ܐܘ انتقاد ܠܙܘܥܐ ܐܘ ܠܝܘܢܬܢ ܟܢܐ، ܒܚܕ ܐܘܪܚܐ ܪܒܐ نشاز ܘܝܕܥ ܠܗ ܓܢܗ ܕܝܗ. ܡܨܚ ܕܐܡܪܚ ܠܗ ܗܡ نشاز ܝܠܗ. ܝܥܢܝ ܐܢ ܝܠܗ ܒܗܘ معيار ܕنشاز ܡܐ نشاز، هل ܡܨܚ ܕܐܡܪܚ ܐܘ ܕܝܠܗ ܥܒܕܐ انتقاد ܠܙܘܥܐ ܝܠܗ ܩܠܐ ܕܝܗ نشاز؟ ܥܙܝܙܝ، ܩܡ ܡܬܬ ܠܢ ܡܢܕܝܢ̈ܐ ܠܡܝܠܝܣ، ܡܬܘ ܠܗ ܠܓܢܘܟ ܬܪܐ، ܗܐ؟ ܪܒܐ ܠܐ ܠܚܡܐ ܡܢܘܟ ܐܢܐ أصوات نشاز ܡܐ نشاز، لأن ܐܢܬ ܫܡܥ ܠܘܟ، ܝܗܒܬ مبرر ܩܕ إنه ܐܝܬ ܟܠ ܕܐܘܐ انتقاد ܝܠܗ ܚܕ نوع من أنواع ܐܝܬ ܚܕܟܡܐ ܩܠ̈ܐ ܫܢܝܙ̈ܐ، ܐܦ ܩܐ ܙܘܥܐ ܐܢܬ ܫܢܝܙܐ ܝܘܬ. ܐܦ ܐܢܬ ܝܘܬ ܚܕܟܡܐ ܕܝܢ ܩܠ̈ܐ ܫܢܝܙ̈ܐ ܐܠܗ ܠܐ ܒܥܝ ܫܡܥܝ ܠܘܟ. ܐܢ ܝܠܗ ܒܥܝܐ ܐܘܪܚܐ مجال ܕܝܘܟ ܟܘܬ ܦܠܛ انتقاد ܐܢܐ، ܡܬܢ ܫܢܝܙܐ ܡܐ ܫܢܝܙܐ، لأن مشكلة ܕܝܘܟ ܠܝܬ ܝܕܥܐ ܒܐܢ ܐܝܬ انتقاد ܝܠܗ ܫܢܝܙܐ ܡܐ ܫܢܝܙܐ، ܐܚܪܢܐ ܠܐ ܝܠܗ ܟܠܝܬܐ ܐܢܬ ܡܬܬ ܠܗ ܐܢ ܝܠܗ ܫܢܝܙܐ ܐܢ ܝܠܗ. ܠܐ ܝܠܗ ܟܠܝܬܐ ܘܐܠܘܟ ولا المنتقد. ܦܪܡܘܝܬ ܠܝ؟ ܐܚܪܢܐ ܐܢܐ معيار ܕܝܬܘܢ ܡܬܝ ܠܗ، معيار ܦܝܫܐ ܝܠܗ ܕܐܟܝ، ܐܘ ܡܬܝ ܠܗ لصالح ܕܝܝ، ܐܘ ܫܢܝܙܐ ܝܠܗ، ܐܘ ܕܠܐ ܝܠܗ لصالح ܕܝܝ، ܠܐ، ܐܘ ܠܐ ܝܠܗ ܫܢܝܙܐ، it's okay ܝܠܗ. ܐܢܐ ܠܐ، ܚܪܚܬ، ܚܪܚܬ. ܐܚܘܢܐ ܣܡ، ܚܪܚܬ. ܐܡܝܪܐ ܠܘܟ ܚܪܚܬ. ܐܡܝܪܐ ܠܘܟ ܚܪܚܬ. ܠܐ ܚܪܚܬ. ܠܐ، ܝܥܢܝ ܐܢܐ ܦܪܡܘܝܬ ܠܗ، ܦܪܡܘܝܬ ܡܘܕܝ ܝܠܗ ܡܢܗ. ܝܥܢܝ ܡܘܕܝ ܝܠܗ ܐܢ معيار ܩܕ ܝܕܥܚ، ܐܢܝ ܝܠܗ ܡܘ ܙܐ ܐܢܐ ܒܣ ܚܕܟܡܐ ܒܩܛܠܢ ܠܗ ܗܡܙܡܢ ܕܝܘܟ ܐܚܘܢܐ ܣܡ. ܐܝܐ قصة ܡܘܕܝ ܝܠܗ؟ قصة ܝܠܗ ܟܕ، ܠܐ ܝܠܗ قصة ܩܠܐ ܫܢܝܙܐ ܝܢ ܠܐ ܫܢܝܙܐ. ܝܥܢܝ ܪܒܐ ܗܕܝܐ ܡܢ ܩܝܘܡ̈ܐ ܕܝܠܗ ܚܫܒܐ ܠܗ ܓܢܝܗܝ ܩܝܘܡ̈ܐ ܝܢ ܥܠܢ̈ܐ ܕܥܕܬܐ ܚܫܒܐ ܠܗ ܓܢܝܗܝ. ܐܢܐ ܠܐ ܝܠܗ قصة ܫܢܝܙܐ ܝܢ ܠܐ ܫܢܝܙܐ. قصة ܝܠܗ ܩܪܝܛܝܩܐ ܠܐ ܒܥܝ نقد. ܐܝܐ ܝܠܗ. ܐܣܝܪ̈ܐ، ܐܢܐ ܐܡܪܢܘܟ ܐܚܢܝ ܗܡܫܐ ܐܡܝܪܚ، ܐܣܝܪ̈ܐ ܐܘ ܕܡܨܘܪ ܐܘܐ ܝܠܗ ܟܘܦܢܐ، ܐܘܐ ܠܐ ܝܠܗ، ܐܢܐ ܠܐ ܝܠܗ ܩܪܝܛܝܩܐ. ܒܣ ܕܗܘ ܩܪܝܛܝܩܐ ܒܝܢ، ܗܘ ܩܪܝܛܝܩܐ ܝܠܗ ܩܪܝܛܝܩܐ. ܠܝܬ ܠܗ ܟܘ ܨܘܪܐ ܫܢܝܙܐ ܝܢ ܠܐ ܫܢܝܙܐ. ܩܪܝܛܝܩܐ ܝܠܗ ܩܪܝܛܝܩܐ، ܒܣ ܐܝܢܐ ܐܝ ܐܘ ܦܠܛܝܩܐ ܕܫܢܝܙܐ ܘܠܐ ܫܢܝܙܐ، ܐܢܝ ܝܠܗ ܡܦܠܘܛ ܠܗ ܐܘ ܕܠܐ ܒܥܝ ܩܪܝܛܝܩܐ، أساس ܗܪ ܠܐ ܒܥܝ ܩܪܝܛܝܩܐ. ܗܝܓܗ ܡܘܕܝ ܡܦܠܛ ܠܘܟ ܗܝܓܗ ܫܢܝܙܐ ܝܠܗ، ܠܐ ܝܠܗ ܫܢܝܙܐ، ܐܝܟ ܕܡܘܕܟܪܗ ܐܚܘܢܐ ܣܡ، ܡܘܕܝ ܝܠܗ معيار ܕܝܕܥܚ ܫܢܝܙܐ ܝܠܗ ܝܢ ܠܐ ܝܠܗ ܫܢܝܙܐ؟ معيار ܡܘܕܝ ܝܠܗ؟ ܓܪܓ ܗܘܐ ܠܘܟ معيار. ܡܘܕܝ ܝܠܗ معيار؟ ܘܐܢܝ معيار ܐܢܝ ܡܬܒ ܠܗ ܩܕ ܝܕܥܚ ܫܢܝܙܐ ܝܠܗ ܝܢ ܠܐ ܝܠܗ ܫܢܝܙܐ. ܝܠܗ ܩܪܝܛܝܩܐ. نقد ܝܠܗ، نقد ܝܠܗ نقد. ܐܡܘܪܗ ܠܐ ܒܥܝܚ نقد، ܩܕ ܝܕܥܚ ܒܝܢ ܠܐ ܡܦܠܛܘ ܗܝܓܗ ܡܢܗ ܫܢܝܙܐ ܝܠܗ، ܠܐ ܝܠܗ ܫܢܝܙܐ. ܐܝܐ ܒܥܝܐ ܡܡܛܝ ܗܘܐ ܐܚܘܢܐ ܣܡ، ܦܩܕ ܐܚܘܢܐ ܣܡ. ܒܣܝܡܐ ܥܙܝܙܐ ܢܝܢܘܣ. ܡܨܬ ܡܦܠܛܬ ܠܢ ܚܡܫܐ، ܫܟܠܐ رقم 5 ܥܙܝܙܐ ܢܝܢܘܣ. ܚܙܚ ܐܫܘܪ ܓܝܘܪܓܝܣ ܡܘܕܝ ܝܠܗ ܒܐܡܪܐ، لأن ܐܘܐ ܕܝܠܗ ܛܠܒܐ احترام ܡܢܗ، ܕܝܠܗ ܡܓܘܘܒܐ ܠܗ ܒܐܝܐ قدسية، ܘܕܝܠܗ ܒܐܡܪܐ ܟܠ نقد ܕܝܠܗ ܐܬܝܐ ܠܘܟ ܝܠܗ ܥܒܕܐ ܠܘܟ ܫܢܝܙܐ ܡܐ ܫܢܝܙܐ. ܒܝܬܘ ܚܡܫܐ ܐܬܝ ܐܡܝܪܘܟ؟ ܗܐ، ܐܢܐ ܕܪܢ ܕܐܡܪܢ. ܗܘ ܕܥܒܪ ܓܘ سياسة، ܗܘ ܟܗܢܐ ܕܥܒܪ ܓܘ سياسة، ܫܠܦ ܠܗ ܓܘܠܐ ܕܝܗ ܟܗܢܘܬܐ، ܦܪܩ ܠܗ، ܦܝܫ ܠܗ ܗܠܐ ܡܢ ܗܠܐ. أي سياسي تنتقد ܕܐܟܝ ܕܒܥܝܬ، بأي ܐܘܪܚܐ ܕܒܥܝܬ. ܚܙܝܬܘܢ ܠܗ سياسيين. ܠܐ ܝܠܗ ܫܒܩ ܠܗ ܗܝܟ ܡܢܕܝ، ܗܝܟ ܡܢܕܝ. ܐܦ سياسي ܠܐ ܝܠܗ سياسي. سياسي ܝܠܗ، ܐܚܪܢܐ مجبور ܝܠܗ ܓܪܓ ܥܒܪ. ܐܚܪܢܐ مجبور ܝܠܗ يتقبل ܐܘ ܡܢܕܝ. ܐܝܓܗ ܕܥܒܪܘܟ مجال العام، ܡܐܟ ܕܐܡܪܝ ܠܗ العمل العام، ܪܒܐ مجبور يتقبل ܟܠ ܡܢܕܝ. ܐܢܐ سياسيين ܒܩܪܢܘܟ ܐܝ ܣܟܝܠܐ ܠܐ ܣܟܝܠܝܐ. ܒܣ ܐܢܐ ܚܙܝ ܐܢܐ ܐܦܢ ܝܘܢ ܕܩܘܠ ܣܝܓܬܐ، ܨܘܪܬܐ، ܐܝܢܐ ܐܝ ܨܘܪܝ ܠܗ، ܐܝ ܠܐ ܨܘܪܝ ܠܗ. ܐܝܬ ܚܕ ܦܠܛ ܕܐܡܪ ܩܡܘ ܨܘܪܐ ܠܗ ܩܐ فلان سياسي، ܩܐ فلان ܡܢܕܝ. ܐܝܬ ܕܐܡܪܘܟ ܐܘܐ ܝܠܗ ܫܢܝܙܐ ܝܠܗ، ܠܐ ܝܠܗ ܫܢܝܙܐ. ܠܐ ܥܒܕܬ انتقاد فلان ܓܒܐ، ܠܐ ܥܒܕܬ فلان انتقاد سياسي، ܠܐ ܫܢܝܙܐ ܝܠܗ. ܚܙܚ ܐܫܘܪ ܓܝܘܪܓܝܣ ܡܘܕܝ ܝܠܗ ܒܐܡܪܐ ܓܘ ܕܐܘܐ ܫܟܠܐ. ܗܘ ܝܠܗ ܓܘ ܕܐܘܐ video ܝܠܗ ܥܒܝܕܐ ܠܗ 31/10 2020، ܐܢ ܩܪܝܬܘܢ ܚܙܝܬܘܢ ܠܗ. ܗܠ ܐܘ بالضبط ܐܢܐ ܡܢ ܟܣܠܢ ܫܩܝܠܢ ܠܗ. ܗܘܠܗ ܒܐܡܪܐ هذا نتركه لمن عاصر القرن التاسع عشر والعشرين ورحلوا اليوم. اليوم لم يعد هناك رتبة كنسية لمن يتدخل في السياسة. ܕܪܢ ܕܐܡܪܢ، ܗܘܠܗ ܒܐܡܪܐ ܐܕܝܘܡ ܠܝܬ ܦܝܫܐ ܕܪܓܐ ܥܕܬܢܝܐ ܩܐ ܕܗܘ ܕܥܒܪ ܓܘ ܦܘܠܝܛܝܩܐ. ܦܪܡܘܝ ܕܐܟܝ، ܐܫܘܪ ܓܝܘܪܓܝܣ ܐܬܝ ܕܒܩܬ ܒܗܘ ܚܒܪܐ ܕܐܡܪܐ ܠܗ ܐܬܝ، ܐܟܐ ܗܘ ܕܐܡܪܐ ܠܝܬ ܕܪܓܐ ܩܐ ܕܗܘ ܕܥܒܪ ܓܘ ܦܘܠܝܛܝܩܐ. ܐܚܢܝ ܐܘܐ ܡܢܕܝ ܐܡܪܚ ܠܗ ܘܛܒܩܚ ܠܗ. لأن ܡܝܠܝܣ ܘܝܘܢܬܢ ܟܢܐ ܝܠܗ ܘܐܢ ܐܝ ܚܕ ܝܘܡܐ ܐܚܪܢܐ ܘܐܝ ܕܝܠܗ ܥܒܕܚ ܠܗ متساويين، ܠܐ ܝܘܚ ܥܒܕܐ ܚܕ ܒܨܦܝܝ ܡܢ ܕܗܘ ܐܚܪܢܐ. ܐܘܐ ܡܨܚ ننتقده، ܐܘ ܡܘܬܒܚ ܠܗ ܩܪܝܛܝܩܐ، ܐܘܐ ܠܐ ܥܒܕܝܬܘܢ ܠܗ انتقاد، ܓܪܓ ܥܒܕܝܬܘܢ ܠܗ انتقاد ܢܝܚܐ ܢܝܚܐ، لأن ܐܝܬ ܠܗ ܕܪܓܐ، ܘܟܠ ܕܥܒܕ ܠܗ انتقاد ܚܝܠܢܐ ܝܠܗ ܩܠܐ ܫܢܝܙܐ. ܦܪܡܘܝ ܕܐܟܝ ܝܠܗ ܦܝܫܐ ܩܨܬ؟ ܐܚܢܝ ܠܐ ܝܘܚ ܥܒܕܐ ܠܗ ܒܐܝܐ ܐܘܪܚܐ ܚܕ ܘܥܒܕܚ ܠܗ تفضيل ܠܕܗܘ ܐܚܪܢܐ. ܐܠܐ ܠܘ ܐܝܬ ܠܝ ܐܢܐ ܙܕܘܥܬܐ ܡܢ ܡܪܝ ܡܝܠܝܣ ܚܕ ܡܢܕܝ، ܐܝܬ ܠܝ مصالح، ܐܝܬ ܠܝ ܚܕ ܡܢܕܝ ܡܢ ܐܘܣܬܪܠܝܐ ܕܐܢܝ، ܐܘܐ بحث آخر ܝܠܗ. ܩܕ ܠܐ ܩܛܥ ܠܗ ܠܚܡܝ ܡܪܝ ܡܝܠܝܣ ܡܢ ܬܡܐ. ܐܠܐ ܐܝ بحث آخر ܝܠܗ. ܐܝܐ بحث آخر ܝܠܗ. ܐܝܐ ܐܡܪܝ ܠܗ نقد، ܡܚܝܐ ܕܡܫܚܐ. ܝܥܢܝ ܐܢܐ ܗܘܢ ܥܒܕܢܘܟ انتقاد، ܒܣ ܗܘܢ ܡܩܕܫܢܘܟ. ܗܘܢ ܡܩܕܫܢܘܟ ܙܐ، ܐܢܐ ܗܘܢ ܡܩܕܫܢܘܟ، ܘܟܠܝܢ ܕܪܩܘܒܠ ܟܠ ܕܥܒܕ ܠܘܟ انتقاد، ܒܣ ܚܕ ܐܘܪܚܐ ܐܚܪܬܐ. ܢܝܢܘܣ ܥܙܝܙܐ، ܕܝܐ ܕܐܙܠܚ 19:30. ܐܚܪܢܐ ܐܚܘܢܘ̈ܬܝ ܡܚܙܐ ܠܢ ܫܟܠܐ ܘܒܓܢܗ ܕܝܗ ܐܫܘܪ ܓܝܘܪܓܝܣ ܒܐܡܪܐ ܝܠܗ ܠܝܬ ܕܪܓܐ ܥܕܬܢܝܐ ܩܐ ܕܗܘ ܕܥܒܪ ܓܘ ܦܘܠܝܛܝܩܐ. ܒܘܩܪܐ ܠܐܟܐ ܝܠܗ، ܐܫܘܪ ܓܝܘܪܓܝܣ ܡܨܬ ܦܠܛܬ ܕܐܡܪܬ ܠܢ ܗܕܝܐ، ܡܝܩܪܐ ܡܝܠܝܣ ܐܝܬ ܠܗ ܦܝܫܐ ܕܪܓܐ ܐܢ ܦܪܝܩܐ ܝܠܗ ܡܢ ܕܪܓܐ ܕܝܗ؟ ܐܘܐ ܫܒܩܚ ܠܗ ܐܘ ܒܘܩܪܐ ܐܠܘܟ. ܦܩܕ ܥܙܝܙܐ ܢܝܢܘܣ، 19 ܘܕܩܝܩܐ ܪܦܦܐ 30. ܗܘܝܬܘܢ ܒܣܝܡ̈ܐ ܘܕܘܙܘܬܐ ܐܚܢܢ ܓܪܓ ܗܘܚ ܐܝܟ ܥܡܐ ܗܙܪ، ܠܐ ܐܚܟܝ ܗܙܪ ܩܐ ܗܡܙܡܬܐ ܕܐܟܝ ܕܝܘܚ ܝܠܝܦܐ، ܝܥܢܝ ܐܝܓܗ ܕܝܘܚ ܗܘܝܐ، ܐܝܟ ܕܟܬܒ ܠܝ ܩܕܡ ܟܡܐ ܝܘܡܢ̈ܐ، ܪܒܐ ܡܢ ܕܪܩܘܒܠܝ̈ܐ ܩܐ ܟܠܝܬܐ ܕܥܕܬܐ، ܐܝܢܐ ܡܫܦܘܪܐ ܩܐ ܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܗܪ ܒܝܕܢ ܟܠܝܬܐ. ܘܪܒܐ ܡܢ ܕܪܩܘܒܠܝ̈ܐ ܩܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܒܟܠܝܬܐ ܡܢ ܚܦܢ̈ܐ ܕܝܗ، ܐܝܢܐ ܡܫܦܘܪܐ ܩܐ ܥܕܬܐ ܗܪ ܒܝܕܢ ܟܠܝܬܐ. ܝܥܢܝ ܐܢܝ ܐܢܫ̈ܐ ܕܘܙܘܬܐ ܟܣܠܝ ܝܢܐ zero، ܘܠܝܬ ܠܝ ܗܝܟ ܐܝܩܪܐ ܩܬܝܗܝ. ܘܠܐ ܥܒܕܢ ܡܢ ܚܕ ܚܘܫܒܢܝܐ ܐܝܓܗ ܕܒܥܝܢ ܥܒܕܢ ܚܕ ܡܢܕܝ ܝܢ ܐܝܓܗ ܕܒܥܝܢ ܟܬܒܢ ܝܢ ܐܝܓܗ ܕܒܥܝܢ ܗܡܙܡܢ، ܗܪ ܠܐ ܥܒܕܢ ܚܘܫܒܢܝܐ. ܐܘܦ ܐܢ ܡܬܝ like ܘcomment ܘܐܢܐ ܡܬܢ like ܥܠ comment ܕܝܗ، ܟܠ ܚܕ ܒܓܢܗ ܒܝܕܥܝܐ ܝܠܗ ܓܢܗ. ܘFacebook ܕܘܙܘܬܐ ܪܒܐ ܓܠܝ ܠܗ ܪܒܐ ܦܬܘܬ̈ܐ ܩܬܝ ܘܩܐ ܪܒܐ ܐܢܫ̈ܐ ܐܚܪ̈ܢܐ. ܚܣܡܐ ܐܢ ܕܝܢܐ ܒܬܪܝ ܦܬܘܬ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܘܩܘܪܒܐ ܥܕܢܐ. ܝܥܢܝ ܐܚܘܢܐ ܣܡ ܡܨܚ ܚܕܟܡܐ ܐܢ ܝܗܒܬ ܦܣܣܐ ܐܡܪܬ ܬܪܝ ܚܒܪ̈ܢܐ ܬܠܬܐ. ܝܥܢܝ ܐܚܘܢܐ ܐܫܘܪ ܓܝܘܪܓܝܣ، ܐܬܝ ܗܘܠܗ ܡܕܟܘܪܐ ܐܚܘܢܐ ܐܒܘ ܐܫܘܪ، ܒܣ ܚܕܟܡܐ ܥܩܒܬܐ ܠܗܡܙܡܢ̈ܐ ܕܝܗ. ܒܐܡܪܐ ܝܠܗ ܕܠܐ ܦܠܚ ܠܐ ܓܠܛ ܘܗܠܐ ܕܝܗ ܡܢ ܗܠ ܕܟܠܢ. ܠܐ ܥܙܝܙܝ ܡܝܩܪܐ ܐܒܘ ܐܫܘܪ، ܡܘܕܝ ܝܠܗ ܩܨܬ؟ ܩܨܬ ܝܠܗ، ܐܚܢܢ ܗܡܙܘܡܐ ܝܘܚ ܠܓܒܐ، ܐܘ ܕܝܠܗ ܚܫܒܐ ܠܓܢܗ ܓܒܐ، ܘܗܡܙܘܡܐ ܝܠܗ ܒܫܡܢ. ܗܕܝܐ ܐܢܐ ܓܠܛܢ، ܐܬܝ ܓܠܛܬ، ܐܚܢܝ ܥܝܕܝ̈ܐ ܝܘܚ، ܠܝܬ ܠܢ ܗܝܟ ܕܪܓܐ. ܐܝܢܐ ܩܛܪܐ ܐܝܟܐ ܝܠܗ، ܐܚܘܢܐ ܐܫܘܪ ܓܝܘܪܓܝܣ، ܗܠܒܬ ܐܚܢܝ ܠܐ ܝܘܚ ܕܪܩܘܒܠ ܕܦܪܨܘܦܐ، ܐܢܐ ܚܕ ܡܢ ܕܐܢ ܐܢܫ̈ܐ ܕܒܝܢ ܘܝܠܗ ܚܒܪܐ ܥܙܝܙܐ، ܩܕ ܐܘܦ ܗܘ ܡܢܕܝ ܩܕ ܝܕܥܚ ܠܗ. ܐܚܢܝ ܡܬܚ ܦܠܛܐ ܡܥܩܘܒܐ ܠܚܕ ܦܪܨܘܦܐ، ܠܐ ܝܠܗ ܡܥܢܝܐ ܕܝܗ ܣܢܝܚ ܠܗ. ܐܚܢܝ ܐܢܐ ܚܕ ܡܣܡ ܒܓܢܝ ܒܝܢ ܐܫܘܪ ܓܝܘܪܓܝܣ، ܘܐܝܬ ܠܗ ܚܕܟܡܐ ܡܢܕܝܢ̈ܐ ܕܘܙ، ܠܐ ܡܢܘܟ ܠܐ. ܐܝܢܐ ܣܡܐ ܙܘܕܐ ܕܡܢܕܝܢ̈ܐ ܕܝܠܗ ܦܪܣܐ ܠܗ ܓܘ ܒܢܘܢ̈ܐ ܕܐܘܡܬܢ ܕܘܙܘܬܐ ܠܐ ܚܫܚܝ. ܕܘܙܘܬܐ. ܐܚܢܝ ܗܡܙܘܡܚ ܠܦܘܠܚܢ̈ܐ ܕܝܗ، ܠܐ ܐܝܟ ܦܪܨܘܦܐ. ܐܝܟ ܦܪܨܘܦܐ ܐܚܢܝ ܡܚܒܚ ܠܗ. ܩܐ ܡܘܕܝ ܝܘܚ ܡܥܩܘܒܐ ܐܠܗ ܕܝܗ؟ ܐܘܢ ܚܫܒ ܠܗ ܓܢܗ ܓܒܐ. ܗܘ ܐܝܬ ܠܗ ܓܒܐ، ܘܐܝܡܢ ܕܚܕ ܓܒܐ ܐܬܐ ܗܡܙܡ ܒܫܡܐ ܕܐܘܡܬܐ ܐܫܘܪܝܬܐ، ܡܢ ܗܩܘܬܢ ܝܠܗ، ܐܘܐ ܝܠܗ ܚܕ ܡܢܕܝ ܕܟܠܢ، ܡܢ ܗܩܘܬܢ ܝܠܗ ܐܝܒܢ ܕܐܬܝ ܚܙܚ ܓܠܛܐ ܒܕܝܗ، ܦܠܛܚ، ܐܡܪܚ ܐܟܐ ܓܠܛܐ ܝܠܗ، ܐܟܐ ܓܠܛܐ ܝܠܗ، ܐܟܐ ܓܠܛܐ ܝܠܗ. ܐܟܐ ܠܐ ܗܘܝܐ. ܐܢܐ ܬܚܡܢܝܬ̈ܐ ܐܝܡܢ ܕܦܪܣ ܠܗ ܓܘ ܐܘܡܬܐ ܕܝܢ، ܐܚܢܢ ܚܙܝܐ ܝܘܚ ܩܕ ܐܢܐ ܬܚܡܢܝܬ̈ܐ ܝܠܗ ܣܡܐ ܕܘܙܘܬܐ. ܘܡܢ ܗܩܘܬܐ ܕܟܠ ܚܕ ܐܫܘܪܝܐ، ܦܠܛ ܐܝܓܗ ܕܚܙܐ ܚܕ ܓܒܐ ܝܢ ܚܕ ܫܘܬܐܣܐ ܦܠܚܐ ܒܫܡܐ ܕܝܗ، ܘܚܙܐ ܓܠܛܐ، ܦܠܛ ܥܒܕ ܠܗ ܩܪܝܛܝܩܐ. ܐܝܐ ܝܠܗ ܩܨܬ. ܗܕܝܐ ܐܚܢܝ ܦܬܚ ܠܡܝܩܪܐ ܐܫܘܪ ܓܝܘܪܓܝܣ. ܡܝܩܪܐ ܐܫܘܪ ܓܝܘܪܓܝܣ، ܟܠܗ ܚܝܠܐ ܕܝܗ Facebook ܝܠܗ. ܐܘܐ ܡܦܠܛܢܘܟ unfriend ܡܢ ܟܣܠܝ. ܠܐ ܗܘܬ ܐܚܪܢܐ ܚܒܪܐ، ܦܘܕܢܘܟ block. ܥܙܝܙܝ ܡܝܩܪܐ ܐܫܘܪ ܓܝܘܪܓܝܣ، ܐܢܬ ܝܘܬ ܗܡܙܘܡܐ ܒܫܡܐ ܕܐܘܡܬܐ ܐܫܘܪܝܬܐ ܘܝܘܬ ܩܝܘܡܐ. ܚܝܠܐ ܕܝܘܟ ܟܠܗ ܝܠܗ ܓܘ Facebook. ܐܢܐ ܝܠܗ ܩܝܘܡܐ ܕܝܢ، ܐܢܐ ܝܠܗ ܡܘܪܕܢܐ ܕܝܢ، ܒܬ ܥܒܕܢ block فلان وفلان. ܐܚܬܘܢ ܡܓܘܓܘܬܘ ܝܠܗ ܐܘܡܬܐ ܩܐܠܢ. ܒܬ Facebook، ܒܬ ܚܘܠܡܢ̈ܐ، ܐܢܐ ܝܠܗ ܦܘܠܚܢ̈ܐ ܕܝܘܟܘܢ، ܥܡܠܐ ܕܝܘܟܘܢ. ܕܘܬܘ ܚܝܠܐ ܪܫܢ، ܟܕ ܝܘܬܘ ܩܝܘܡܐ ܘܝܘܬܘ ܘܐܘܐ ܝܥ ܘܐܘܐ ܡܝܥ ܘܐܢܐ ܝܠ̈ܐ ܙܥܘܪ̈ܐ ܝܠܗ ܘܐܢܐ ܦܝܠܣܘܦ̈ܐ ܙܥܘܪ̈ܐ ܝܠܗ ܘܐܢܐ ܠܐ ܚܫܚܝ ܘܣܝܘܪ ܒܣܬ. ܚܝܠܐ ܕܝܘܟ ܟܠܗ ܝܠܗ Facebook. ܬܝܘ ܥܒܕܐ block ܐܢܫ̈ܐ، ܐܢܐ ܒܣ ܒܥܝܢ ܝܕܥܢ، ܐܢܐ ܐܘܐ ܒܘܩܪܐ ܝܠܗ ܩܐ ܒܢܘܢ̈ܐ ܕܐܘܡܬܝ ܕܝܠܗ ܬܝܒܐ ܡܫܡܘܥܐ ܐܠܢ. ܚܙܝܬܘ ܚܕ ܩܝܘܡܐ ܕܚܕ ܐܘܡܬܐ، ܚܕ ܓܒܐ، ܬܝܒܐ ܕܒܝܫܐ ܒFacebook. ܐܢܐ ܐܝܐ ܒܐܡܪܢ ܠܗ ܥܡ ܐܝܩܪܝ ܩܐܠܘܟ ܐܚܘܢܐ ܐܫܘܪ ܓܝܘܪܓܝܣ. ܐܝܟ ܝܠ̈ܐ ܙܥܘܪ̈ܐ، ܐܝܐ ܩܐ ܓܢܘܟ ܓܪܓ ܐܡܪܬ. ܚܙܝܬܘ ܚܕ ܩܝܘܡܐ ܕܚܕ ܓܒܐ، ܕܚܕ ܐܘܡܬܐ، ܦܠܝܛܐ، ܡܪܐ ܐܬܝ ܒܥܒܕܢܘܟ، ܒܫܩܠܢܘܟ ܡܟܣܝ ܐܝܟ ܚܒܪܐ ܓܘ Facebook، ܒܥܒܕܢܘܟ block، ܘܐܢ ܥܒܕܬ ܩܪܝܛܝܩܐ ܐܢܐ ܒܥܒܕܢܘܟ block. ܝܥܢܝ ܐܢܐ ܐܝܐ ܗܘ ܒܘܩܪܐ ܒܥܝܢ ܫܒܩܢܗ ܩܐ ܕܐܢܝ ܕܝܬܝ ܘܡܫܡܘܥܐ ܘܗܘ ܓܢ ܕܝܗ ܚܟܡ، ܕܚܙܐ ܠܗ ܟܕ ܝܠܗ ܩܝܘܡܐ ܐܫܘܪ ܓܝܘܪܓܝܣ. ܐܢܐ ܝܠܗ ܩܝܘܡܐ ܕܝܢ، ܐܢܐ ܝܠܗ ܡܘܪܕܢܐ ܕܝܢ، ܥܒܕܝ block ܘܒܫܩܠܢܘܟ ܐܝܟ ܚܒܪܐ ܡܓܘ Facebook. ܝܠܘܢܟܐ ܙܥܘܪ̈ܐ ܝܘܚ، ܬܝܘܚ ܡܛܘܠܐ ܒܝܬܝ ܒܝܬܘܟ. ܐܝܟ ܕܐܝܓܗ ܕܡܛܠܚ ܗܘܐ ܐܚܢܝ ܝܠܘܢܟܐ ܙܥܘܪ̈ܐ. ܥܝܒܐ ܝܠܗ ܥܙܝܙܝ ܐܚܘܢܐ ܐܫܘܪ ܓܝܘܪܓܝܣ، ܕܘܙܘܬܐ ܥܝܒܐ ܝܠܗ. ܝܥܢܝ ܐܢܐ ܢܚܦܢ ܡܓܒܘܟ ܕܘܙܘܬܐ. ܦܩܕ ܐܚܘܢܐ ܣܡ، ܐܢܐ ܒܣ ܐܝܐ ܥܩܒܬܐ ܒܥܝܢ ܝܗܒܢ ܗܘܐ ܠܗ. ܐܚܪܢܐ ܡܐܟ ܕܚܙܐ ܠܢ ܡܪܐ ܝܠܗ ܐܝܬ ܚܕܟܡܐ ܕܝܠܗ ܒܬܪܦܬܘܬܐ ܝܠܗ ܥܒܕܐ انتقاد ܩܐ ܕܐܢܐ. ܗܐ ܚܝܐ، ܐܢܐ ܝܘܢ ܪܒܐ ܕܪܩܘܒܠ ܝܘܢ. ܟܠܢ ܕܪܩܘܒܠ ܕܙܘܥܐ، ܡܚܢ ܡܫܚܐ ܠܡܝܠܣ. ܟܠܢ ܕܪܩܘܒܠ ܡܝܠܣ، ܡܚܢ ܡܫܚܐ ܒܙܘܥܐ. ܐܢܐ ܪܒܐ ܕܪܩܘܒܠ ܝܘܢ ܕܐܢܐ، خاصة ܐܝܓܗ ܕܗܘܝ ܬܪܬܝ ܦܘܠܚܢܝ̈ܐ نفس الشيء. ܘܐܢܐ ܪܒܐ ܢܦܝܠܐ ܓܘ ܚܕܟܡܐ ܐܢܫ̈ܐ ܕܝܠܗ ܒܥܝܐ ܬܚܡܢܬܐ. ܘܪܒܐ ܓܗ̈ܐ ܐܡܝܪܢ ܠܗ، ܝܗܘܢ ܗܘܐ محامي الشيطان. ܚܙܝܬ ܐܝܓܗ ܕܝܠܗ ܕܒܩܐ ܚܨܐ ܕܡܝܠܣ، ܝ ܕܒܩܢ ܗܘܐ ܚܨܐ ܕܙܘܥܐ، ܐܡܪܢ ܗܘܐ ܠܗ ܐܦܢ ܠܐ ܡܗܡܘܢܐ ܒܢ ܦܘܠܚܢ̈ܐ ܕܙܘܥܐ، ܒܣ ܡܚܙܘܝܢܘܟ، ܐܢܐ ܝܘܢ محامي الشيطان، ܡܚܙܘܝܢܘܟ ܐܢܬ ܕܐܟܝ ܕܥܒܕܐ انتقاد ܩܐ ܙܘܥܐ، نفس ܡܢܕܝܢ̈ܐ ܡܨܬ ܛܒܩܬ ܠܗ ܠܡܝܠܣ. ܝܥܢܝ ܐܢ ܕܙܘܥܐ ܚܙܝܬ ܠܗ ܕܡܝܠܣ ܠܐ ܚܙܝ ܠܗ. ܠܘ ܐܢ ܕܡܝܠܣ ܚܙܝܬ ܠܗ ܕܙܘܥܐ ܠܐ ܚܙܝ ܠܗ في نفس الوقت. ܐܟܐ ܝܠܗ ܚܕ ܡܢܕܝ ܐܚܪܢܐ، ܡܪܐ ܝܠܗ ܐܝܬ ܚܕܟܡܐ ܐܢܫ̈ܐ ܝܠܗ zero. ܘܠܐ ܚܫܒܢ، ܠܐ ܡܚܫܒܢ ܗܝܟ ܚܫܒܘܢܝܐ. ܘܐܝܓܗ ܕܟܬܒܢ ܘܐܝܓܗ ܕܟܬܒܝ ܟܣܠܝ، ܐܦܢ ܠܐ ܡܣܙܓܘܪܐ ܡܢܝܗܝ، ܡܘ ܥܒܕܢܝܐ، ܡܘܕܝ ܝܠܗ ܗܘ ܕܪܓܐ ܥܠܝܐ ܝܗܒܢܝܐ، ܡܚܢܝܐ like. ܦܪܡܘܝܐ ܕܐܟܝ؟ ܝܥܢܝ ܐܦܢ ܝܬ ܗܡܙܘܡܐ ܒܬܪܦܬܘܬܐ، ܐܦܢ ܝܬ zero، ܦܪܡܘܝܐ ܕܐܟܝ؟ ܝܥܢܝ ܠܝܬ ܠܘܟ ܚܕ ܡܢܕܝ ܦܪܡܐ، ܝܥܢܝ ܐܘܐ ܝܠܗ ܚܕ ܬܚܡܢܬܐ zero. ܐܦܢ ܝܠܗ ܗܕܟ، ܒܣ ܐܢܐ ܡܚܢܘܟ like. ܐܦܢ ܝܠܗ ܬܪܦܬܘܬܐ ܘܬܐ ܥܠܘܩܐ ܗܡܙܘܡܐ ܕܠܐ ܡܣܙܓܘܪܐ، ܡܚܢܘܟ like. ܥܙܝܙܝ، ܐܝܓܗ ܕܗܘܝܐ نقد ونقد متبادل، ܐܝܓܗ ܡܚܝ ܠܗ like، لأن ܐܝܓܗ ܝܠܗ تبادل أفكار، ܝܠܗ okay، ܐܢܐ ܩܒܠܢ ܬܚܡܢܬܘܟ، ܒܣ ܐܝܓܗ ܕܗܘܝܐ ܬܪܝ ܦܬܘܬ̈ܐ ܡܬܪ ܬܪܝ منافق، ܐܢ ܝܠܗ ܒܚܕ ܐܘܪܚܐ، ܐܙܝܙܝ ܒܪܫܗ ܪܫ ܠܐ ܡܚܢܐ like. ܗܘ ܕܝܢ ܚܙܝܢܐ منافق ܝܠܗ، ܠܐ ܡܚܢܐ، ܝܥܢܝ ܕܐ شجع النفاق. ܐܢܐ ܕܐ شجع النفاق. ܐܢܐ ܕܐܡܪܢ ܐܬܝ ܬܪܝ ܦܬܘܬ̈ܐ، ܚܙܚ ܕܐܟܝ ܬܘܬܐ، ܩܐ ܕܐܘܐ ܘܩܐ ܕܐܘܐ ܠܝܬ ܬܘܬܐ. ܛܩ ܘܛܩ. ܡܣܠܝ ܩܐ ܠܐ ܡܬܢ like ܘܠܐ ܡܚܙܢ. ܒܣ مشكلة ܡܘܕܝ ܝܠܗ؟ ܐܝܬ ܚܕܟܡܐ ܡܘ ܥܒܕܝ؟ ܐܚܪ ܐܢ ܐܡܪܝ ܒܐܝ ܐܘܪܚܐ، ܐܢ ܐܝ ܐܚܪ ܠܐ ܡܚܐ ܠܝ، ܐܘܐ ܗܡܫܐ يطبل ܐܠܝ. ܗܡܫܐ ܡܚܐ ܠܝ ܟܦܐ ܝܠܗ، ܦܪܡܘܝܐ ܕܐܟܝ. ܐܢܐ ܡܘܕܝ ܥܒܕܐ؟ ܡܚܢ like ܕܠܐ ܚܣܪܢ ܐܘ like وتطبيل ܕܝܗ. ܒܣ ܗܘ ܕܥܒܕ ܠܝ نقد ܡܢ ܕܘܙ ܘܐܘܪܚܐ محترمة، ܗܘ ܠܐ ܩܒܠܢ ܠܐ like ܘܠܐ ܗܝܟ ܡܢܕܝ. ܐܝܐ ܝܠܗ ܡܣܐܬܐ ܕܐܫܘܪ ܓܝܘܪܓܝܣ. ܗܘ ܕܝܠܗ ܥܒܪ seriously ܩܐ نقد، ܩܐ ܕܗܡܙܘܡܐ ܫܩܠܗ ܝܗܒܐ، ܡܐܟ ܕܚܙܐ ܗܘܐ ܠܢ ܓܘ ܚܠܩܬܐ ܐܚܪܬܐ، ܐܡܪ ܐܢܐ ܛܪܕܢܗ، ܐܦܢ ܝܠܗ نقد ܕܝܗ بناء ܐܘ محترم ܝܠܗ، ܛܪܕܢܗ. ܠܐ ܩܡܘ؟ ܠܐ ܩܒܠ نقد. ܒܣ ܐܒܘ ܠܘܓܝ، ܐܢܐ ܕܐܝܬ ܠܗ ܠܘܓܐ، ܕܡܚܝ ܠܗ ܡܫܚܐ بين فترة وفترة، ܐܦܢ ܝܠܗ ܠܐ ܝܠܗ ܣܙܓܘܪܐ ܡܢܗ، ܒܣ ܐܘ ܣܢܝܩܐ ܚܕ ܓܗܐ ܐܚܪܬܐ، ܚܕ ܓܗܐ ܐܚܪܬܐ ܕܐܬܐ طبل ܠܝ. ܐܘ ܡܚܢ like ܐܦܢ ܠܐ ܝܠܗ مقتنع ܒܨܘܬܐ ܕܝܗ. ܐܝܐ ܒܣ ܒܥܝܢ ܡܚܙܢܘܟ. ܬܐ ܐܡܪܐ ܝܠܗ، Facebook ܫܦܠܗ ܝܠܗ، ܒܢܘܢܫܝ ܝܠܗ ܬܪܝ ܦܬܘܬ̈ܐ. ܗܐ ܥܙܝܙܝ، ܗܐ ܬܪܝ ܦܬܘܬ̈ܐ. ܚܙܐ ܠܢ ܕܐܟܝ ܝܠܗ ܚܕܟܡܐ ܪܟܝܟܐ ܥܒܕܐ انتقاد ܩܐ ܡܝܩܪܐ ܡܝܠܝܣ، ܘܦܝܫܐ ܝܠܗ ܐܪܝܐ ܩܐ ܙܘܥܐ ܕܝܠܗ ܥܒܕܐ انتقاد، وبالعكس ܗܡ نفس ܡܢܕܝ. ܘܐܡܪܐ ܝܠܗ ܐܢܐ ܓܒܐ ܝܠܗ ܕܟܢܢ̈ܐ ܦܘܠܝܛܝܩܝ̈ܐ. ܐܘܟܝ، ܩܡܘܕܝ ܕܐܡܪܐ ܝܠܗ ܕܟܢܢ̈ܐ ܦܘܠܝܛܝܩܝ̈ܐ؟ لأن ܠܐ ܚܙܝܬ ܝܠܗ ܦܠܚܐ ܚܕ ܦܘܠܚܢܐ ܐܘܡܬܢܝܐ ܕܘܙ. ܩܐ ܡܝܩܪܐ ܡܝܠܝܣ ܙܐ ܡܘܕܝ ܕܐܡܪܬ ܠܗ؟ ܐܦ ܕܐܡܪܬ ܠܗ ܕܟܢܐ، ܐܢ ܕܐܡܪܬ ܠܗ supermarket، ܐܢ ܕܐܡܪܬ ܠܗ mall. ܦܚܕ ܗܠܢ ܚܕ وصف ܝܠܗ. ܐܘ ܕܘܙܘܬܐ ܕܪܓܐ ܕܝܗ ܘܓܘܪܐ ܕܝܗ ܓܪܓ ܐܘ ܐܡܪܬ ܠܗ ܝܗ ܝܠܗ city center ܝܠܗ. ܐܢ ܝܠܗ ܒܐܝ ܐܘܪܚܐ ܕܝܘܟ. ܚܕ ܡܢܕܝ ܐܚܪܢܐ، ܠܐܟܐ ܐܘ video ܦܪܩ ܠܢ، ܕܐܝܬ ܐܬܚ ܠܢ ܡܪܝ ܡܝܠܝܣ، ܕܪܢ ܕܐܡܪܢܘܟܘܢ، ܡܪܝ ܡܝܠܝܣ ܓܘ video ܕܝܗ ܡܬܚܘܪܐ ܝܠܗ، ܗܪ ܐܫܘܪ ܓܝܘܪܓܝܣ ܦܪܨܘܦܐܝܬ ܐܡܪܐ ܝܠܗ ܐܝܬ ܚܕܟܡܐ ܒܢܘܢ̈ܐ ܠܐ ܝܠܗ ܚܝܫܐ ܘܠܐ ܝܠܗ ܚܙܝܐ ܠܗ ܐܪܥܐ ܕܐܫܘܪ، ܗܡܙܘܡܐ ܝܠܗ ܒܫܡܐ ܕܐܫܘܪܝܐ. ܗܡܙܘܡܐ ܝܠܗ ܡܪܝ ܡܝܠܝܣ. ܐܘܐ ܐܡܐ ܓܘ ܐܡܐ ܡܚܝܠܐ ܝܠܗ، ܝܥܢܝ ܠܐ ܒܥܝܐ ܝܠܗ ܬܚܡܢܬܐ ܐܘ ܦܙܠܟܐ ܡܐܟ ܕܐܡܪܝ ܠܗ، ܡܚܝܠܐ ܝܠܗ ܠܐܫܘܪ ܓܝܘܪܓܝܣ ܝܠܗ. ܝܥܢܝ ܗܘ ܠܐ ܝܠܗ ܚܝܫܐ، ܝܥܢܝ ܫܩܠܚ ܠܗ ܠܐ ܝܠܗ ܒܣ ܩܐ ܐܫܘܪ، ܝܠܗ ܚܕ ܡܢܝܗܝ ܐܫܘܪ ܓܝܘܪܓܝܣ. ܠܐ ܝܠܗ ܚܝܫܐ ܐܪܥܐ ܕܐܫܘܪ ܒܚܝܐ، ܘܠܐ ܝܠܗ ܬܘܬܐ ܐܩܠܐ ܕܝܗ ܠܐܪܥܐ ܕܐܫܘܪ، ܘܒܚܝܐ ܕܝܗ ܠܐ ܝܕܥ ܩܨܬ ܕܐܟܝ ܝܠܗ ܬܡܐ ܐܚܘܠ، ܫܡܝܥ ܠܗ ܠܢ Facebook ܡܢܕܝܢ̈ܐ، ܒܣ ܠܐ ܝܠܗ ܚܝܐ ܓܘܗ ܒܝܗ، ܒܫܢ̈ܐ ܕܝܗ، ܡܢ 80 ܕܐܟܝ ܝܠܗ ܓܘܝܓܬܐ ܩܨܬ ܒ90 ܘ2000 ܘܩܘܪܒܐ ܕܐܟܝ. ܐܟܐ ܐܢܐ ܒܣ، ܐܡܪܐ ܝܠܗ ܡܝܩܪܐ ܡܝܠܝܣ ܐܡܪܐ ܝܠܗ، ܝܥܢܝ، ܡܬܘܝܠܗ ܒܐܘܪܚܐ ܘܠܝܬ ܠܗ ܗܩܘܬܐ. ܠܐ ܥܙܝܙܝ، ܠܐ. ܟܠ ܐܫܘܪܝܐ، ܟܠ ܐܫܘܪܝܐ ܐܝܬ ܠܗ ܗܩܘܬܐ ܗܡܙܡ ܒܘܬ ܙܕܩ̈ܐ ܕܐܚܘܢܘ̈ܬܐ ܕܐܫܘܪ̈ܝܐ ܐܝܟܐ ܕܝܠܗ. ܕܥܒܕ مطالبة ܒܗܩܘܝܬ̈ܐ ܕܝܗ ܐܝܟܐ ܕܝܠܗ. ܡܝܩܪܐ ܡܝܠܝܣ ܐܘ ܡܢܕܝ ܓܪܓ ܝܕܥܬ ܠܗ. ܗܕܝܐ ܐܢܐ ܐܝܓܗ ܕܚܙܢ ܐܚܘܢܘ̈ܬܝ ܐܫܘܪ̈ܝܐ ܓܘ ܐܪܡܝܢܝܐ ܝܠܗ، ܐܢ ܓܘ ܐܘܪܡܝ ܝܠܗ، ܐܢ ܓܘ ܗܝ ܐܝܟܐ ܕܝܠܗ، ܐܝܬ ܠܗ ܚܕ ܙܠܘܡܝܐ ܝܠܗ، ܐܝܬ ܠܗ ܗܩܘܬܐ ܡܪܡܢ ܩܠܝ ܘܛܠܒܢ ܙܕܩ̈ܐ ܐܠܝܗܝ. ܠܐ ܝܠܗ ܫܪܛ ܐܢܐ ܓܪܓ ܗܘܢ ܚܝܐ ܓܘ ܟܠܗ ܕܘܟܢ̈ܐ. ܦܡܪܡܢ ܩܠܝ ܘܛܠܒܢ ܙܕܩ̈ܐ ܕܝܗܝ. ܐܟܐ ܐܢܐ ܡܢ ܐܫܘܪ ܓܝܘܪܓܝܣ ܐܝܬ ܠܗ ܗܩܘܬܐ ܕܡܪܡ ܩܠܝ ܘܛܠܒ ܙܕܩ̈ܐ ܕܝܗܝ. ܐܝܢܐ ܗܘ ܡܢܕܝ ܕܠܐ ܡܣܙܓܪܢ ܐܫܘܪ ܓܝܘܪܓܝܣ، ܐܝܬ ܠܗ مزايدة. ܐܢܐ ܝܣܩܢ ܡܢ مزايدات. ܐܫܘܪ ܓܝܘܪܓܝܣ ܝܛܠܒ كفاح المسلح، ܦܠܫܐ، ܘܗܕܐ ܥܙܝܙܝ. ܐܢܬ ܝܕܥܬ ܠܗ ܐܚܘܠ ܬܡܐ ܕܐܢܫ̈ܐ ܕܐܟܝ ܝܠܗ. ܚܙܝܬ ܚܘܫܒܘܢܝܐ ܕܝܕܝܗܝ ܟܡܐ ܝܠܗ ܬܡܐ. ܡܨܝ ܕܥܒܕܝ ܠܗ ܐܘ ܫܘܠܐ ܠܐ ܡܨܝ. ܐܬܪ̈ܘܬܐ ܕܐܪ ܡܕܪ ܕܝܬ ܐܪܥܐ ܕܐܫܘܪ ܕܐܟܝ ܝܠܗ. ܐܝܬ ܠܗ ܡܣܬܐ، ܠܝܬ ܠܗ ܡܣܬܐ، ܐܢܬ ܡܚܘܓܒܢܬ ܠܗ. ܐܟܐ ܕܐܡܪܢܘܟ ܐܢܬ ܠܝܬ ܗܘܝܐ ܬܡܐ، ܠܝܬ ܚܙܝ ܠܗ ܚܝܘܬܐ ܬܡܐ، ܠܐ ܡܨܬ ܡܨܘܬܬ. ܡܐܟ ܐܕܝܘܡ ܐܢܐ ܠܐ ܡܨܢ ܛܠܒܢ ܡܢ ܒܢܘܢ̈ܐ ܕܐܫܘܪ̈ܝܐ ܕܐܘܪܡܝ، ܦܠܘܛܘ ܫܩܘܠܘ ܟܟܡ ܚܡܘ ܕܪܩܘܒܠ النظام الإيراني، ܐܘ ܕܪܩܘܒܠ فلان وفلتان. ܩܡܘ؟ لأن ܐܢܝ ܝܕܥܝ ܠܗ ܐܚܘܠ ܕܐܟܝ ܝܠܗ ܬܡܐ. ܐܢܐ ܩܡܘܕܝ ܦܠܛܢ ܐܙܝܕ ܐܠܗ؟ ܡܢܕܝ ܐܚܪܢܐ ܡܢ ܐܫܘܪ ܓܝܘܪܓܝܣ، ܐܢܬ ܐܝܓܗ ܕܒܥܝܬ كفاح المسلح، ܡܨܬ ܡܬܬ ܠܢ ܫܟܠܐ، ܚܕ ܥܙܝܙܢ ܒܬܪ ܕܐܡܪܢ ܡܫܟܠܐ ܡܬܬ ܠܢ. كفاح المسلح. ܐܢܬ ܝܕܥܬ ܐܘܐ ܐܝܐ ܩܨܬ ܡܨܝܢܐ ܝܠܗ ܐܢܫ̈ܐ ܠܐ ܝܠܗ ܡܨܝܢܐ؟ ܗܕܝܐ ܐܢܐ ܐܝܓܗ ܕܛܠܒܢ ܡܢ ܚܕܟܡܐ كفاح المسلح ܡܨܝܢܐ ܠܐ ܡܨܝܢܐ؟ ܒܘܩܪܐ، ܩܡܘܕܝ ܠܐ ܗܘܬ ܐܢܬ ܐܠܢ قدوة؟ ܫܩܘܠ أول طيارة ܘܚܘܫ ܠܐܪܥܐ ܕܐܫܘܪ، ܨܠܝ ܘܥܒܘܕ ܠܘܟ ܬܡܐ ܡܐܟ ܕܐܡܪܬ ميليشيات ܘܦܠܘܫ. ܗܘܝ ܐܬܝ قدوة، ܐܢܐ ܬܝܢ قدوة. ܠܐ ܐܢܐ ܝܬܝܒܐ ܡܢ ܒܝܪܘܬ، ܐܢܐ ܝܬܝܒܐ ܡܢ ܓܪܡܢ، ܐܢܐ ܝܬܝܒܐ ܡܢ ܫܝܟܓܘ، ܐܢܐ ܝܬܝܒܐ ܡܢ ܛܘܟܝܘ، ܛܠܒܢ ܡܢ ܐܢܫ̈ܐ ܕܐܙܠܝ ܦܠܫܝ. ܩܡܘ؟ ܐܝܓܗ ܕܡܩܛܠܢ ܦܠܛܢ ܡܘ ܓܘ Facebook ܕܥܒܕܢ تجارة ܒܕܡܐ ܕܝܗܝ. ܐܝܐ ܟܘܡܦܬܘܬܐ ܝܠܗ ܘܒܝܢ ܚܦܬܘܬܐ ܝܠܗ ܐܘ ܕܥܒܕ تجارة ܒܕܡܐ ܕܒܢܘܢ̈ܐ ܕܐܘܡܬܐ ܕܝܗ ܒܐܝ ܐܘܪܚܐ. ܦܪܡܘܝܬ ܠܝ؟ ܐܢܐ ܩܕ ܥܒܕܢ تجارة ܒܫܡܝܐ ܡܩܛܠܢܝܐ. ܐܢܐ ܢܝܢ ܕܘܙ ܡܚܒܢ ܗܘ ܫܘܠܐ، ܬܝܢ قدوة ܕܐܙܠܢ ܓܢܝ ܬܡܐ. ܡܚܙܢ ܕܝ ܕܐܡܪܝ ܠܐ، آخر قائد ܠܐ ܐܙܠ. ܠܐ عزيزي، ܠܐ. قائد ܪܒܐ ܐܙܠ ܓܢܝ ܓܘ ميدان، خاصة ܐܝܓܗ ܕܠܝܬ ܠܢ ܚܘܫܒܘܢܝܐ. ܐܢ ܝܘܚ ܗܘܐ ܒܡܠܝܘܢ̈ܐ مقاتلين، ܕܐܡܪܚ ܗܝ ܐܬܝ ܐܝܬܠܢ ܚܕ ܓܒܐ ܓܘܪܐ ܝܠܗ، ܐܬܝ ܓܪܓ ܐܬܝ مستهدف ܝܬ ܡܢ ܟܠܗ ܕܘܢܝܐ. ܠܐ عزيزي، ܠܐ. ܐܬܝ ܝܘܬ ܗܠܐ ܕܝܠܝܬ ܠܘܟ ܐܪܒܥܐ ܚܡܫܐ نفرات. ܦܩܕ، ܓܪܓ ܗܘܬ ܐܬܝ قدوة ܐܙܠ ܬܡܐ. ܐܘܐ ܝܠܗ ܗܘ قدوة، ܗܘ ثوري، ܡܚܙܐ ܠܗ ܓܢܗ قدوة ܩܐ ܐܢܫ̈ܐ، ܓܪܓ ܗܘ يضحي ܒܓܢܗ ܕܝܗ. ܠܐ ܦܠܛ ܟܠ ܥܕܢܐ، ܩܘܪܕܝܐ ܩܡ ܡܚܝ ܠܝ، ܩܘܪܕܝܐ ܩܡ ܡܚܝ ܠܝ، ܩܘܪܕܝܐ ܩܡ ܥܒܕܝ ܠܝ، ܩܘܪܕܝܐ ܩܡ. ܐܢܐ أفلام هندية ܦܪܝܩܐ ܝܠܗ ܐܚܘܢܝ، أفلام هندية ܐܢܐ ܡܨܬ ܨܪܦܬ ܠܗ ܒܘܫ ܐܢܫ̈ܐ ܚܕܟܡܐ ܡܣܟܢ̈ܐ ܠܐ ܝܠܗ ܦܬܝܚܐ ܥܝܢܝܗܝ ܠܕܘܢܝܐ، ܒܣ ܐܢ ܐܢܫ̈ܐ ܕܝܠܗ ܦܬܝܚܐ ܥܝܢܝܗܝ ܠܕܘܢܝܐ، ܐܢܐ ܡܢܕܝܢ̈ܐ ܓܚܟܝ ܒܝܗܝ. ܐܢܐ ܝܠܗ ܚܕܟܡܐ ܡܢܕܝܢ̈ܐ ܣܘܠܦ ܪܒܐ. ܚܕܪܚ ܐܘ ܕܝܚ ܪܒܐ ܨܦܝܝ. ܐܚܘܢܐ ܣܡ، ܒܥܝܢ ܡܕܟܪܢ ܠܘܟ، ܐܚܢܢ ܥܒܝܪܢ ܓܘ دقيقة 31. ܟܡܐ ܢܘܩܙܐ ܐܝܬ ܠܘܟ ܩܕ ܝܕܥܚ ܟܡܐ ܡܪܩܠ video ܕܝܢ؟ ܒܣ 10 دقيقة ܐܚܪܢܐ ܕܝ ܦܪܩܢ ܠܘܟ ܐܚܘܢܝ. ܗܐ، ܒܣ ܩܕ، ܐܝ، ܩܕ، ܝܥܢܝ ܡܕܘܥܢ ܠܘܟ ܐܢܐ. ܗܐ ܐܚܘܢܝ، ܗܐ، 10 دقيقة ܒܬܪ ܕܐܙܠܚ ܠܗ، ܦܬܚ ܕܪܚ ܚܕ ܓܗܐ ܐܚܪܬܐ live. ܒܣ ܒܥܝܢ ܕܐܡܪܢ ܠܘܟܘܢ، ܕܘܙܘܬܐ ܐܢܐ ܐܬܝܢ ܚܕ ܓܗܐ ܗܡܙܘܡܐ ܩܡ ܫܡܥܢ ܗܘܐ ܠܗ ܡܢ ܐܢܫ̈ܐ. ܐܡܪ ܗܘܐ ܠܝ ܠܐ، ܐܫܘܪ ܓܝܘܪܓܝܣ ܝܠܗ خد إنسان ثوري ܝܠܗ، وخد إنسان ܗܕܟܐ ܝܠܗ، ܡܚܒ ܓܪܓ ܦܐ، ܐܡܪܝ ܗܐ ܕܐܟܝ ܝܥܢܝ. ܘܐܚܘܢܐ ܢܝܢܘܣ ܣܗܕܐ ܝܗܘܐ، ܡܢ ܝܗܘܐ ܓܘ ܕܗܘ ܕܘܪܫܐ. ܠܐ، ܐܢܐ ܫܡܝܢܐ ܡܢ ܦܘܡܐ ܕܝܗ، ܫܡܝܢܐ ܡܢ ܦܘܡܐ ܕ، ܫܡܝܢܐ ܡܢ ܦܘܡܐ ܕܝܗ، ܐܢܐ ܩܡܘ ܡܕܟܠܗ، ܐܢܐ ܠܐ ܫܡܝܢܐ ܡܢ ܠܐ، ܐܢܐ ܫܡܝܢܐ ܡܢ ܦܘܡܐ ܕܝܗ، ܫܡܝܢܐ ܡܢ ܦܘܡܐ. ܐܢܐ ܐܘ ܡܢܕܝ ܕܝܢ ܫܡܝܢܐ ܡܢ ܦܘܡܐ، ܕܐܡܪܢ ܫܡܝܢܐ ܡܢ ܦܘܡܐ، ܐܘ ܡܢܕܝ ܕܠܝܬ ܠܝ ܫܡܝܢܐ ܡܢ ܦܘܡܐ ܕܝܗ، ܠܐ، ܠܐ، ܐܢܐ ܣܗܕܢ ܩܕ ܐܢܐ ܐܘ ܡܢܕܝ ܫܡܝܢܐ ܡܢ ܦܘܡܐ ܕܝܗ، ܦܩܕ. ܒܣ ܐܢܐ ܒܥܝܢ ܕܐܡܪܢ ܠܐ ܫܡܝܢܐ ܡܢ ܦܘܡܐ ܒܕܘܙܘܬܐ، ܝܥܢܝ ܐܢܐ ܩܕ ܠܐ ܐܬܝܬ ܐܡܪܝܬ ܫܡܝܬ ܠܗ ܡܢ ܦܘܡܐ، ܐܢܐ ܐܡܪܢ ܠܘܟ ܠܐ ܫܡܝܢܐ ܡܢ ܦܘܡܐ، ܐܢܐ ܫܡܝܢܐ ܡܢ ܚܕܟܡܐ ܦܪ̈ܨܘܦܐ، ܘܥܙܝܙܐ ܢܝܢܘܣ ܗܘܠܗ ܒܐܡܪܐ ܫܡܝܢܐ ܠܗ ܡܢ ܦܘܡܐ. ܕܐܟܝ ܫܩܠܚ ܠܗ ܗܩܘܝܬܢ، ܥܙܝܙܐ ܐܫܘܪ ܓܝܘܪܓܝܣ، ܒܐܡܪܐ ܝܠܗ ܦܠܘܛܐ مظاهرات ܓܘ خارج، ܐܢ ܝܬܘܢ ܓܘ ܝܘܪܘܦ، ܐܡܪܝܟܐ، ܟܢܕܐ، ܐܘܣܬܪܠܝܐ. ܬܓܠܝܬ̈ܐ، ܦܠܘܛܘ ܐܚܬܘܢ ܬܓܠܝܬ̈ܐ، ܘܫܡܘܛܘ ܓܡܬ̈ܐ ܕسفارة. ܫܡܘܛܘ ܓܡܬ̈ܐ. ܗܐ، ܦܢܓܪܝܬ̈ܐ، ܦܢܓܪܝܬ̈ܐ ܕ، ܙܕܘܟܝܬ̈ܐ ܓܕܐ. ܙܕܘܡܘ ܘܫܡܘܛܘ. ܝܥܢܝ ܐܚܬܘܢ ܨܠܡܢ ܕܝܗ ܦܠܛ ܚܕ شعب ܠܐܟܐ، ܫܡܛܐ ܘܗܕܐ. ܠܐ ܐܡܪܝܬܘܢ ܠܗ ܐܘܐ شعب بربري ܝܠܗ. ܐܬܝ ܐܢ ܐܝܬ ܠܘܟ رسالة، ܩܡܘܕܝ ܒܥܝܬ ܡܡܛܬ ܠܗ بالبربرية؟ ܝܥܢܝ ܐܬܝ ܨܠܡܢ، ܦܠܛ ܠܘܟ ܩܡ سفارة ܡܐܟ ܕܐܡܪܬ فلان، ܓܘ ܐܝܐ واشنطن. ܩܡ ܠܘܟ ܡܚܝܐ ܟܝܦܐ ܫܡܛܐ ܓܡܬ̈ܐ، ܦܘܠܝܣܐ ܕܐܡܪܝܟܝܐ. ܡܘܕܝ ܥܒܕܝ ܠܘܟ ܐܝܓܗ ܕܕܒܩܝ ܠܘܟ؟ ܕܝܗܒܝ ܠܘܟ ܘܪܕܐ؟ ܐܢ ܦܘܠܝܣܐ ܕܐܢܓܠܣܢܝܐ، ܐܢ ܦܘܠܝܣܐ ܕܓܪܡܢܝܐ، ܐܢ ܦܘܠܝܣܐ ܕܐܣܛܪܢܝܐ، ܕܝܗܒܝ ܠܘܟ ܘܪܕܐ، ܠܐ ܕܐܡܪܝ ܠܘܟ ܬܐ ܐܬܝ ܝܘܬ، ܐܝܐ ܠܝܬ ܗܘܐ احترام سيادة الأسترالية، لأن ܐܬܝ ܝܘܬ ܡܚܝܐ ܕܪܩܘܒܠ سفارة، ܐܝ سفارة ܝܠܗ محمية ܓܘ ܕܐܘܐ ܐܬܪܐ. ܝܠܗ ܚܕ نوع من أنواع الإرهاب ܗܡ ܝܢܐ ܕܝܗ ܝܠܗ ܦܝܫܐ ܗܘܐ تحت مسمى. ܐܘܐ ܝܠܗ ܚܕ نوع من أنواع الجريمة، الإرهاب ܝܠܗ. ܒܣ ܐܝܢܐ ܡܘܕܝ، ܐܫܘܪ ܡܐܟ ܕܐܡܪܢ، ܐܫܘܪ ܓܝܘܪܓܝܣ، ܦܠܘܛܘ ܐܚܬܘܢ ܫܡܘܛܘ، ܒܣ ܐܝܢܐ ܐܢܐ ܠܐ ܦܠܛܢ ܫܡܛܢ. ܩܡܘ؟ ܐܢ ܩܡ ܕܒܩܝ ܠܘܟܘܢ، ܩܡ ܓܪܡܝ ܠܘܟܘܢ ܒܐܠܦ̈ܐ ܕܘܠܪ̈ܐ، ܐܢ ܩܡ ܡܬܝ ܠܘܟܘܢ ܛܦܦ̈ܐ ܟܘܡܐ ܓܘ ܘܪܩܘܟܘܢ ܠܐܟܐ ܕܝܬܘܢ ܚܝܐ ܓܘ ܓܠܘܬܐ. ܡܘ ܐܢܐ ܦܠܛܢ ܕܥܒܕܢ تجارة ܒܫܡܘܟܘܢ؟ ܡܘ ܕܐܡܪܢ؟ ܕܐܡܪܢ ܚܙܝ ܡܘ ܬܚܡܢܬܝ ܘܐܢܐ ܓܢܒܪܢ، ܐܢܐ ܩܝܦܢ، ܚܙܝ ܡܘ ܐܢܐ قائد ثوري ܝܘܢ. قائد ثوري ܒܪܫܫܐ. ܒܣ ܡܘ ܦܩܕ ܐܢܫ̈ܐ ܚܘܫ ܐܚܬܘܢ ܥܒܕܘ. ܐܢ ܐܬܐ ܠܗ ܒܠܝܐ ومشاكل ܩܕ ܠܐ ܐܬܝ ܒܪܫܝ، ܕܐܬܝ ܒܪܫܘܟܘܢ. ܡܘ ܒܣ ܐܢܐ ܡܘܕܝ ܝܠܗ ܕܘܪ ܕܝܝ؟ ܕܥܒܕܢ تجارة ܒܫܡܘܟܘܢ. ܒܬܪ ܕܐܬܝܐ ܒܠܝܐ ܒܘܟܘܢ. ܐܢܐ ܡܘ ܒܣ credit ܐܠܝ ܝܠܗ، ܐܢܐ صاحب الفكرة. ܐܫܘܪ ܓܝܘܪܓܝܣ، ܚܕ ܡܢܕܝ ܕܐܡܪܢ ܠܘܟ، ܐܬܝ ܚܝܬ ܓܘ ܓܪܡܢ. ܐܝܐ ܝܕܥܬ ܝܠܗ تحريض على الإرهاب؟ ܐܬܝ ܝܕܥܬ ܐܝܐ ܝܠܗ تحريض، ܝܠܗ ܚܕ تحريض على الجريمة؟ ܘقانون ܚܫܒܢ ܐܠܘܟ، ܗܘܬ ܗܫܝܪ ܡܢܗ، ܒܣ ܒܥܝܢ ܕܐܡܪܢ ܠܘܟ، ܗܘܬ ܗܫܝܪ، ܠܐ ܦܠܛܬ ܩܡ ܐܢܫ̈ܐ ܘܓܘ ܕܘܟܢ̈ܐ ܐܡܪܐ ܠܗ، لأن ܐܬܝ ܕܚܠܬ ܚܘܟܡܐ ܒܐܝ ܡܢܕܝ، ܗܐ؟ ܚܘܫ ܡܒܩܪ ܐܝܐ. ܡܘܪܬ محرض ܩܐ ܫܡܛܐ، اعتداء على السفارات، ܐܝܬ ܠܗ حكم، ܠܝܬ ܠܗ حكم. ܘܚܕ ܡܢܕܝ ܐܚܪܢܐ ܒܥܝܢ ܡܕܟܪܢ ܢܘܩܛܐ ܪܐ، ܓܪܒܢ ܗܘܠܗ ܡܫܕܬܐ ܐܢ ܕܝܠܗ ܩܪܒ نظام بشار الأسد. ܐܝܬ ܗܘܐ آخر واحد ܕܝܗܘܐ ܗܘ ܐܪܡܢܝܐ، ܓܪܒܢ ܝܘܬܠ ܗܘܐ ܠܗ إقامة، ܐܢ ܟܡܐ ܫܢ̈ܐ ܬܡܐ ܝܗܘܐ، مشهور ܝܠܗ ܓܘ، ܡܚܬܡܢ ܓܘ social media. ܩܡ ܓܪܫܐ ܠܗ ܓܪܒܢ إقامة، ܡܢ إقامة دائمية، ܐܡܝܪܗ ܐܢܬ ܡܪܙܓܐ ܓܢܘܟ ܝܘܬ مطرود ܩܐ ܣܘܪܝܐ، ܐܢ ܐܝܬ ܠܘܟ، ܐܢ ܐܝܬ ܗܕܟܐ ܓܦܐ بشار الأسد، ܚܘܫ ܕܘܪ ܟܣ بشار الأسد. ܕܐܝܐ ܡܘܕܝ، ܐܢܬ ܝܬ ܐܘܐ ܐܪܡܢܝܐ، ܐܢ ܗܕܟܐ ܕܝܬ ܡܘܚܒ ܠܗ بشار الأسد. ܚܫ ܠܗ ܩܡ ܡܛܐ ܠܗ المحكمة العليا، ܩܕ ܥܒܕ نقض ܠܕܐܘܐ قرار، ܩܕ ܠܐ ܥܒܕܝ ܠܗ ترحيل. ܝܐ متناقض، ܝܐ ܕܘܓܠܢܐ، ܐܢ ܝܬ ܡܘܚܒ ܠܗ بشار الأسد، ܩܡܘ ܠܐ ܛܝܪܐ ܟܣܠܗ، ܩܡܘܕܝ ܟܠܘ ܒܦܨܘܠܬܐ ܕܓܪܡܢܝܐ، ܚܫܬ المحكمة العليا، ܘܥܒܕܬ استئناف، ܩܕ ܠܐ ܥܒܕܝ ܠܘܟ ترحيل. ܠܐ، ܐܢܐ ܡܢ ܕܐܢܐ ܐܢܫ̈ܐ ܕܝܠܗ ܟܘܡܦܬܝ، ܣܩܕܢ. ܗܘ ܕܝܠܗ ܚܙܝܬ ܠܗ ܚܕ ܡܚܒ ܠܗ China، ܐܝܢܐ ܗܘ ܠܗ ܚܝܐ ܓܘ ܐܡܪܝܟܐ. ܚܕ ܡܚܒ ܠܗ شيوعية، ܗܘ ܠܗ ܚܝܐ ܓܘ ܠܒܐ ܕرأسمالية ܕܐܡܪܝܟܐ. ܦܪܡܘܝܬܘܢ ܕܐܟܝ، ܐܢܐ ܡܚܒܢ فلان فكرة ܓܘ ܕܗܝ فكرة ܚܝܐ. ܠܐ ܦܠܛܢ ܚܕ فكرة ܐܚܪܬܐ. لأن ܐܢܐ تناقضات ܠܐ ܡܨܢ. ܐܝܐ ܒܣ ܒܥܝܢ ܡܕܥܢܘܟ ܒܣ ܗܘ ܬܫܥ، ܚܕܟܝ ܐܢܐ، بشار الأسد، ما بشار الأسد ܗܘ ܬܫܥ ܥܙܝܙܐ ܐܫܘܪ ܓܝܘܪܓܝܣ، ܬܪܐ ܓܪܡܢ ܦܬܚ ܠܗ ܐܢܐ ܕܝܗ، ܪܒܐ ܩܡ ܦܬܚܐ ܠܗ ܕܝܗ ܘܒܥܝ ܡܕܥܪ ܐܢܐ ܕܝܠܗ ܒܪܒܐ ܣܦܬܘܬܐ. ܢܫܩܠ ܠܗ إثاثة بشار الأسد، ܐܝܢܐ ܗܘ ܠܐ ܒܥܐ ܐܙܠ ܣܘܪܝܐ، ܒܥܐ ܚܝܐ ܓܘ ܓܪܡܢ. ܒܣ ܗܘ ܡܢܕܝ ܒܥܝܢ ܡܕܥܢ ܗܘܐ ܠܗ ܐܠܘܟ ܥܙܝܙܐ. ܡܢܕܝ ܐܚܪܢܐ، ܐܘ ܗܠ ܐܟܐ ܦܪܩ ܠܗ. ܕܐܙܠܚ ܛܦܐ ܐܚܪܝܐ، ܢܘܚܙܐ ܐܚܪܝܐ. ܩܡ ܕܐܙܠܚ ܒܬܪ ܦܪܩܚ ܗܘ video ܕܥܒܪܚ ܚܕ video ܐܚܪܢܐ. ܢܘܚܙܐ ܐܚܪܝܐ، ܚܙܝܡܘܢ ܐܫܘܪ ܓܝܘܪܓܝܣ، ܟܡܐ ܝܠܗ مثقف، ܟܡܐ ܝܠܗ عبقري، ܟܡܐ ܝܠܗ ܡܛܝܐ، ܝܥܢܝ ܗܘ ܐܡܪܐ ܝܠܗ ܩܐ ܓܢܗ، ܚܕܟܡܐ ܕܚܫܒܝ ܠܗ ܓܢܗ ܡܘܪܕܢܐ، ܘܚܕܟܡܐ ܚܫܒܝ ܠܗ، ܗܐ ܥܙܝܙܝ، ܐܢܐ ܩܡ ܣܡ ܓܢܝ ܠܐ ܚܫܒܢܘܟ ܡܘܪܕܢܐ. ܐܢܬ ܐܢ ܚܫܒܬ ܐܢܫܐ ܠܐ ܝܠܗ ܡܘܪܕܢܐ، ܐܦ ܐܢܐ ܡܚܙܝܢܘܟ ܠܝܬ ܡܘܪܕܢܐ ܒܡܙܒܛܝܬܐ. ܕܐܟܝ؟ ܟܠ ܕܘܓܠܐ، ܟܠ خبر ܕܘܓܠܢܐ، ܟܠ خبر ܠܐ صحيح ܕܝܠܗ، ܚܙܝܡܘܢ Facebook ܘܐܢܐ مواقع التواصل الاجتماعي ܐܝܬ ܦܠܛܐ ܠܗ ܪܒܐ ܚܒܪ̈ܢܐ ܕܘܓܠܐ. ܗܘ ܐܢܫܐ صحيح وخاصة ܐܢ ܝܬ ܩܐ حزب ܡܘ ܥܒܕܬ، ܓܪܓ ܡܨܚܨܬ ܠܟܠ ܚܒܪܐ ܕܦܠܛ ܓܘ social media، ܓܪܓ ܡܨܚܨܬ ܩܡܘ. ܐܢܐ كإنسان عادي، ܟܠ ܡܢܕܝ ܕܢܫܪܢ ܠܝܬ ܚܕ ܡܢܕܝ ܒܬܪܝ. ܐܢܐ إنسان عادي ܝܘܢ. ܐܝܢܐ ܐܫܘܪ ܓܝܘܪܓܝܣ ܝܠܗ ܩܐ ܓܒܐ وممثل القومية الآشورية ومطالب القومية الآشورية، مطالب حقوق القومية الآشورية. ܝܥܢܝ ܐܢܬ ܕܗܘܬ قدوة ܩܐ ܐܢܫ̈ܐ. ܓܘ ܐܢܐ ܚܒܪ̈ܢܐ ܕܦܪܣܬ ܠܗ، ܠܐܢ ܐܢܫ̈ܐ ܓܕ ܫܩܠܝ ܠܗ ܡܢܘܟ، ܟܐ ܚܫܒܝ ܠܗ ܐܡܐ ܓܘ ܐܡܐ ܕܘܙ. ܩܡܘ؟ ܠܐܢ ܐܢܬ ܝܘܬ ܡܨܘܚܨܐ ܠܗ. ܩܛܝܠܐ ܠܗ بحث ܡܐܟ ܕܐܡܪܝ. ܐܝܢܐ ܐܫܘܪ ܓܝܘܪܓܝܣ ܡܘܕܝ ܝܠܗ؟ ܗܘ ܡܢܕܝ ܕܝܢܣܒ ܗܘܐ ܕܝܗ ܐܘܐ خبر، ܘܐܝܬ ܠܗ شعبية ܐܘܐ خبر، يلا ܦܪܘܣ ܠܗ، يلا، يلا ܡܘ، ܠܐ ܗܘܐ ضد التيار، ܗܘܝ التيار. استغل فرصة، استغل تطبيل ܒܐܝ قصة، ܐܦ ܐܢܐ ܕܥܒܪܢ ܓܘܗ. ܐܢܐ ܡܢܕܝܢ̈ܐ ܕܐܡܪܢ ܕܐܟܝ ܥܒܝܕܝ ܗܘܐ ܠܗ ܐܫܘܪ ܓܝܘܪܓܝܣ. ܕܟܪܝܬܘܢ قصة سام درمو. سام درمو ܦܠܛ ܗܘܐ ܠܗ ܐܡܝܪܗ الكونغرس الأمريكي ܕܐܝܐ ܡܘܕܐ، ܡܘܕܝ، ܕܐܝܐ ܡܘܕܐ، ܕܐܝܐ ܬܬܘܝ اجتماعات ܘܡܘܕܐ ܦܪܡܬ ܣܡܝܠܐ. الكونغرس الأمريكي ܝܠܗ مجلس النواب والشيوخ، 435 ܝܠܗ أعضاء نواب و100 ܝܠܗ مجلس الشيوخ، ܝܥܢܝ ܩܘܪܒܐ 535 نواب، 535 أعضاء ܕܐܝܐ كونغرس ܟܠܗ ܬܬܘܝ ܓܘܝ ܩܠܐ ܩܡܘ؟ ܩܐ ܦܪܡܬ ܣܡܝܠܐ. ܐܝܐ كونغرس، ܐܘܐ كونغرس. ܦܠܛ ܗܘܐ ܠܗ، ܦܠܛ ܠܗ ܗܘܐ ܠܗ ضجة ܠܐܟܐ ܓܘ ܐܘܡܬܐ ܐܫܘܪܝܬܐ. ܐܢܫܐ ܡܘ ܥܒܕ؟ ܐܢܐ ܐܢܫܐ ܕܠܝ ܒܥܐ ܛܥܝܐ حقيقة، ܥܒܪ ܛܘܝܐ ܒܬܪ ܕܐܢܐ ܩܨܬܐ ܕܘܙ ܝܠܗ ܐܢ ܠܐ ܝܠܗ ܕܘܙ. ܐܢܐ ܘܥܙܝܙܐ ܢܝܢܘܣ ܡܐܟ ܕܚܫܒ ܠܝ ܠܐܟܐ ܡܢ سام درمو، ܡܫܘܪܝܐ ܝܘܚ ܛܘܝܐ ܓܘ كونغرس، ما كونغرس، ܡܢܕܝܢ̈ܐ ܕܘܙ ܝܠܗ ܠܐ ܝܠܗ ܕܘܙ، ܐܝܬ اجتماع، ܠܝܬ اجتماع، ܦܠܛ ܠܗ ܟܠܗ ܡܢܕܝܢ̈ܐ ܕܘܓܠܐ، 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 ܠܝܬ ܗܕܟܐ ܡܢܕܝ. ܗܕܟܐ ܡܢܕܝ ܕܘܓܠܐ. ܦܪܡܘܝܬ ܐܚܝ؟ ܟܠܐ، ܟܠܐ، ܡܝܩܪܐ سام درمو، ܐܚܘܢܐ سام، ܦܚܠܬܐ ܒܩܛܥܢ ܗܡܙܡܢ ܕܝܘܟ. ܠܐ ܐܚܢܝ ܗܕܟܚ، ܐܚܢܝ ܗܕܟܚ. ܘܐܢܐ ܩܡ ܡܝܩܪܐ ܒܢܝܦܠ، ܥܙܝܙܐ ܒܢܝܦܠ، ܒܢܝܦܠ ܒܝܬ ܬܓܐ. ܥܙܝܙܝ ܒܢܝܦܠ، ܠܐ ܚܫܒܬ ܐܚܢܢ ܬܝܒܚ ܕܒܩܚ ܚܨܐ ܕܚܕ ܓܒܐ ܕܪܩܘܒܠ ܕܚܕ ܓܒܐ ܐܚܪܢܐ. ܐܝܐ ܫܩܠܘܬܘܢ ܠܗ ܡܢ ܒܠܟܘ. ܐܚܢܢ ܦܪܝܕ، ܡܝܩܪܐ ܦܪܝܕ ܕܝܠܗ ܓܘ ܙܘܥܐ، ܦܠܝܛܚ ܥܒܝܕܚ video ܐܠܗ ܕܝܗ ܘܡܘܚܙܚ ܠܗ ܟܠܗ ܠܒܐ ܕܝܗ. ܐܦ ܐܝ ܩܕ ܡܬܬ ܒܠܘܟ، ܠܐ ܚܫܒܬ ܐܚܢܝ ܬܝܒܚ ܙܘܥܝܐ ܝܘܚ ܠܐܟܐ، ܐܚܢܢ ܐܢܝ ܠܐ ܝܘܚ ܓܒܝ̈ܐ ܐܚܢܝ، ܐܚܢܝ ܝܘܚ ܐܫܘܪ̈ܝܐ. ܗܘܐ ܙܘܥܐ، ܗܘܐ ܦܠܢ، ܗܘܐ ܦܠܢ، ܐܚܢܢ ܦܠܛܚ ܡܚܙܚ ܠܗ ܒܬ ܟܠ ܬܘܐ. ܐܢ ܗܘܐ ܒܒܝ ܒܓܢܗ ܕܝܗ. ܐܚܢܢ ܗܡܙܘܡܚ ܐܝܟ ܒܫܡܐ ܕܐܘܡܬܐ ܐܫܘܪܝܬܐ. ܐܝܟ ܕܐܝܐ ܐܘܡܬܐ، ܐܝܟ ܐܫܘܪ̈ܝܐ ܡܨܚ ܐܡܪܚ. ܠܐ ܐܝܟ ܓܒܝ̈ܐ، ܐܘܦ ܐܝܐ ܓܪܓ ܡܬܒܬܘܢ، ܐܝܬ ܚܕ ܡܟܐ ܥܒܪܐ ܝܠܗ، ܐܝܟ ܕܝܠܗ ܚܙܝܐ ܣܒܒ ܝܕܥܝ ܐܫܘܪ ܓܝܘܪܓܝܣ ܗܡܫܐ ܟܐ ܡܚܐ ܙܘܥܐ، ܚܫܒܝ ܐܚܢܝ ܙܘܥܝ̈ܐ ܝܘܚ. ܥܙܝܙܝ ܐܚܢܝ، ܝܥܢܝ ܒܣ ܐܝܐ ܩܕ ܡܕܥܝܢ ܠܗ ܩܐܠܟܘ. ܐܢܐ ܠܐ ܝܠܗ، ܝܥܢܝ، ܐܝܩܪܝ ܩܐܠܘܟ، ܠܐ ܚܫܒܬ. ܟܠܐ ܐܝܐ ܩܨܬܐ ܕܡܦܚܠܬܐ. ܐܝܐ ܩܨܬܐ ܕܡܝܩܪܐ ܣܡ ܕܪܡܘ. ܩܡܘܕܝ ܩܡ ܡܢܫܚ ܠܗ؟ ܟܠܐ، ܡܘ ܡܢܗ ܕܝܗ؟ ܡܘ ܥܒܝܕ ܠܗ ܒܣܐ ܕܝܗ؟ ܠܐ ܦܠܝܛܐ ܩܡ ܟܡܐ ܗܘܐ ܐܝ ܚܕ ܫܢܬܐ ܡܛܐ ܠܗ. ܡܘ ܡܢ ܕܐܝܐ ܩܨܬ؟ ܦܠܝܛ ܠܗ ܐܝܐ ܒܣ ܩܡ ܐܡܪ ܬܪܝ ܗܡܙܡܝܬ̈ܐ ܘܚܙܝ ܡܘܕܝ ܝܗܘܐ ܢܝܫܐ ܕܝܗ. ܝܢ ܐܢ ܬܝܗܘܐ ܫܘܗܪܐ، ܐܢ ܬܝܗܘܐ ܟܠ ܡܢܕܝ ܕܝܗܘܐ. ܝܥܢܝ ܢܝܫܐ ܫܪܝܪܐ ܠܐ ܝܗܘܐ. ܟܠܐ ܡܘ ܡܢܗ ܕܝܗ ܐܝ ܩܨܬ؟ ܚܕ ܡܢܢ ܒܘܩܪܗ ܒܣܐ ܕܝܗ ܒܬܪ ܗܕܟ؟ ܒܣ ܐܝܢܐ، ܝܥܢܝ، ܙܝܪܟ ܐܝܓܗ ܕܚܕ ܡܢܕܝ ܗܘܐ ܟܠܗ ܝܠܘܚܐ social media، ܦܠܢ ܘܠܐ ܐܙܚ ܣܚܣܝܚ ܘܦܪܩ ܠܗ ܩܨܬ ܒܬܪ ܗܕܟ ܡܢܫܚ ܠܗ ܐܙܚ ܕܡܟܚ. ܡܘܕܝ ܒܘܬ ܕܝܗ؟ ܟܠܐ. ܟܠܐ ܐܢܐ ܒܝܢ ܝܕܥܢ ܡܝܩܪܐ ܐܫܘܪ ܓܝܘܪܓܝܣ ܗܘ ܝܠܗ ܓܒܐ. ܟܠܐ ܒܘܩܪܘܟ ܡܘܕܝ ܒܘܬ ܕܝܗ، ܟܠܐ ܡܘ ܥܒܝܕܐ، ܡܘ ܐܝܟܐ ܡܛܐ ܠܗ. ܟܠܐ ܩܨܬ ܟܠܐ، ܩܡܘ ܕܡܟ ܠܗ؟ ܩܡܘܕܝ ܝܠܗ ܐܚܢܝ ܬܚܡܢܬܐ ܕܝܢ ܒܣ ܩܐ 2 ܣܥܬ̈ܐ 3 ܚܕ ܝܘܡܐ ܘܡܢܫܚ ܠܗ ܒܬܪ ܗܕܟ؟ ܦܩܕ ܐܚܘܢܐ ܣܡ. ܒܣ ܒܥܝܢ ܡܕܟܪܢܘܟ 41 دقيقة ܥܒܝܪܢ. ܕܝ، ܐܘܐ ܝܠܗ ܢܘܩܙܐ ܐܚܪܝܐ ܝܠܗ، ܥܙܝܙܐ، ܐܘܐ ܢܘܩܙܐ ܐܚܪܝܐ ܝܠܗ. ܒܬܪ ܗܕܟ ܦܠܛ ܠܢ ܗܡܙܘܡܐ ܐܚܘܢܐ ܣܡ ܕܪܡܘ، ܝܒܐ ܐܘܐ ܝܠܗ ܕيستغل ܕܝ ܩܨܬ ܣܗܕ̈ܐ ܕܝܢ، ܘܠܝܬ ܠܗ ܗܝܟ ܦܠܩ، ܠܐ ܝܠܗ ܡܛܝܐ ܠكونغرس ܩܕ ܥܒܕ ܠܗ ܩܕ ܐܬܐ اجتماع كونغرس. ܦܠܛ ܠܗ ܐܢܫ̈ܐ ܐܠܢ ܐܚܬܘܢ ܚܝܢ̈ܐ ܝܬܘܢ، ܐܚܬܘܢ ܕܪܩܘܒܠ ܠܝܬܘܢ ܕܝܗ ܕܡܐ ܕܣܗܕ̈ܐ، ܐܚܬܘܢ ܕܪܩܘܒܠ، ܐܚܢܝ ܥܙܝܙܝ ܠܐ ܚܝܢ̈ܐ ܝܘܚ ܠܐ ܗܝܟ ܡܢ، ܒܣ ܐܚܢܝ ܕܪܩܘܒܠ ܝܘܚ ܐܘ ܕܥܒܕ ܫܘܥܠܠܐ، ܐܘ ܕܥܒܕ استغلال ܕܡܐ ܕܣܗܕ̈ܐ لأغراض شخصية، ܐܚܢܝ ܟܠܚ ܕܪܩܘܒܠܗ. ܠܐ ܝܘܢ ܒܚܫܒܐ ܓܘ ܕܐܝܐ ܐܘܡܬܐ ܐܫܘܪܝܬܐ، ܠܐ ܝܘܢ ܒܚܫܒܐ ܟܠܝܐ ܗܘܐ ܕܪܩܘܒܠ ܕܣܡ ܕܪܡܘ ܡܪܐ ܕܘܠܐ ܐܬܝ ܘܕܥܒܕܐ ܫܘܥܠܠܐ استغلال ܕܡܐ ܕܣܗܕ̈ܐ لمصالح شخصية، ܫܒܘܩ ܡܢ ܐܢܐ ܘܢܝܢܘܣ. ܦܠܝܛܚ ܥܒܝܕܚ video ܟܠܝܚ ܕܪܩܘܒܠ ܣܡ ܕܪܡܘ، ܠܐ ܕܪܩܘܒܠ ܦܘܠܚܢܐ ܕܝܗ، ܕܪܩܘܒܠ ܕܘܓܠܐ ܕܝܗ، استغلال ܕܝܗ ܩܐ ܕܗܝ ܩܨܬ. ܠܐܢ ܐܚܢܝ ܐܝܬ ܗܘܐ ܠܢ ܝܘܡ ܡܡܛܠ ܐܝ ܩܨܬ ܠكونغرس، ܗܡܢܬ ܐܠܝ ܐܢܐ ܬܘܕܢ ܗܘܐ ܠܗ بطل قومي. ܐܢܐ ܚܕ ܡܣܡܐ ܕܓܢܝ ܬܘܕܢ ܗܘܐ ܠܗ بطل قومي. ܘܢܠܬܐ ܐܠܝ ܠܝܫ ܡܬܢ ܗܘܐ ܠܗ ܫܟܠܐ ܕܝܗ ܓܘ صالون ܕܝܗ. صالون ܡܬܢ ܗܘܐ ܓܘ ܠܒܐ ܕصالون. ܕܐܡܪܢ ܐܘܐ ܚܕ ܡܢ ܕܐܢܝ ܓܢܒܪ̈ܐ ܫܒܝܩ ܠܗ كونغرس الأمريكي، 400، 535 ܓܢܬ̈ܐ ܥܒܕ ܠܗ موديل ܘܡܨܠܐ ܠܗ ܡܚܕ ܘܝܠܗ ܡܚܕ ܕܐܪܡܢܝܐ. ܘܡܘܕ ܠܗ ܐܝܐ اعتراف ܐܡܪܝܟܐ ܒܐܝܐ. ܐܝܢܐ ܐܝܟ ܕܝܘܚ ܦܠܛܐ ܡܪܐ ܠܐ، ܐܬܝ ܕܐܟܝ ܬܡܙܘܡܐ ܐܠܗ، ܦܠܛ ܠܗ فوق القهر، ܦܠܛ ܠܗ فوق القهر، ܠܝܢܕܐ ܓܘܪܓ. ܡܚܕ ܐܡܪܝ ܠܗ زادت الطينة بلة وزادت الجهل عتامة، ܡܚܕ ܐܡܪܝ ܠܗ. ܦܠܛ ܠܗ ܐܚܢܝ ܠܐ ܝܘܚ ܡܨܝܐ ܡܡܛܘܝܐ ܠܗ 5000 ܣܗܕ̈ܐ، ܦܠܛ ܠܗ ܠܝܢܕܐ ܓܘܪܓ ܡܪܐ ܠܗ ܠܝ ܐܝܐ 1 مليون ܣܗܕܐ. ܘܩܡ ܠܗ ܗܡܙܘܡܐ ܗܡܙܡܝܬ̈ܐ ܐܦܝ. ܦܠܛ ܠܗ ܢܦܚܐ ܒܣܡ ܕܪܡܘ. ܘܐܢܫ̈ܐ ܟܠܗ ܚܝܐ ܓܢܗ، ܚܝܐ ܓܢܗ، ܐܦ ܚܕ ܠܐ ܝܠܗ ܡܪܐ ܠܗ ܡܚܙܘܠܢ ܦܘܠܚܢܐ ܕكونغرس ܟܐ ܝܠܗ. ܐܚܢܝ ܒܣ ܡܘܕܝ، ܡܨܘܬܐ ܒܝܢ ܓܢܢ، ܗܐ؟ كونغرس ܩܒܠ ܠܗ، ܐܦ ܚܕ ܠܐ ܝܠܗ ܚܫܒ، ܐܚܢܝ ܟܕ ܝܘܚ ܡܪܐ ܝܒܐ ܚܘܫܘ ܚܙܡܘ كونغرس، ܚܘܫܘ ܚܙܡܘ كونغرس، ܠܝܬ ܗܕܟܐ ܡܢܕܝ، ܠܐ ܗܘܝܬܘܢ ܗܕܟܐ ܠܐܢ ܐܚܬܘܢ ܡܢ ܚܘܦܐ ܝܬܘܢ ܠܢ ܩܡ ܟܠܗ ܕܘܢܝܐ، ܠܐܢ ܚܫܒܝ ܠܢ ܐܝܐ ܐܘܡܬܐ ܠܐ ܩܪܝܐ ܘܠܐ ܟܬܒܐ، ܠܐܢ ܐܘ ܕܩܪܐ ܘܟܬܒ، ܐܘ ܕܡܚܒ ܝܕܥ ܫܪܪܐ، ܓܪܓ ܐܙܠ ܛܘܐ مصدر الخبر ܕܐܟܝ ܝܠܗ. ܐܝܢܐ ܐܝܐ ܐܘܡܬܐ ܗܝܓܗ ܥܠܬܐ ܕܦܫܡܬܐ ܡܘܙܒܛ ܗܘܐ ܠܗ، ܒܐܢ ܐܚܢܝ ܡܚܒܚ ܕܘܓܠܐ ܘܐܘܡܬܐ ܒܣܝܡܐ وأحلام وردية ܟܐ ܡܚܒܚ ܠܗ ܪܒܐ، ܐܝܢܐ ܫܪܪܐ ܠܐ ܡܚܒܚ ܠܗ. ܩܡܘ ܠܢ ܡܡܪܝܢܬܐ ܠܗ، ܡܘܣ ܡܘ ܡܚܒܚ، ܐܦܢ ܬܟܘܚ ܒܝܝ، ܒܣ ܐܠ ܕܝܠܝ ܒܣ ܡܘܪܝ ܚܕ ܡܢܕܝ ܒܣܝܡܐ. ܐܫܘܪ ܓܝܘܪܓܝܣ ܝܠܗ ܡܘܙܒܛܐ ܝܠܗ ܡܢ ܕܢܘܥ ܕܠܐ ܛܘܝܐ، ܠܐ ܛܘܐ ܒܬܪ ܚܒܪܐ، ܗܪ ܝܠܗ ܫܪܪܐ ܥܡ ܕܘܓܠܐ. ܐܢܐ ܕܝܗ ܕܐܟܝ ܡܗܡܢܝ، ܗܡܢܢ ܒܐܫܘܪ ܓܝܘܪܓܝܣ ܚܕܐ ܓܗܐ ܐܚܪܬܐ ܟܕ ܦܪܣ ܚܕ ܚܒܪܐ. ܡܢ ܗܕܟ ܐܡܪܢ ܠܘܟܘܢ، ܛܘܡܘ ܚܕܐ ܓܗܐ ܐܚܪܬܐ ܒܬܪ ܐܢܐ أخبار ܕܝܠܗ ܦܪܣܠܗ، ܕܘܙ ܝܠܗ ܠܐ ܝܠܗ ܕܘܙ. ܐܫܘܪ ܓܝܘܪܓܝܣ ܩܐ ܝܘܡܐ ܕܓܒܐ ܢܦܠ ܠܗ ܦܘܗܠܐ ܐܝܐ. ܩܡܘ ما يطلبه المشاهدين ܐܘܡܬܐ ܘܠܐ ܚܕܝܬܐ ܒܗܘ خبر ܡܨܠܝ ܠܗ ܐܦܢ ܝܠܗ ܕܘܓܠܐ. ܙܪܝ ܡܪܐ ܕܐܘܡܘ، ܙܪܝ ܡܪܐ ܕܣܟܠܘܬܐ ܓܘ ܕܗܝ ܐܘܡܬܐ، ܐܘ ܕܠܐ ܡܚܒ ܛܝܐ. ܠܐ ܦܠܛ ܠܗ ܐܡܝܪܗ ܝܒܐ ܗܘܝܬܘܢ ܗܫܝܪ، ܐܘܐ ܚܒܪܐ ܠܝܬ ܗܕܟܐ ܡܢܕܝ، ܐܚܢܝ ܡܚܘܒܐ ܝܘܚ ܬܐ، ܒܣ ܠܝܬ ܗܕܟܐ ܡܢܕܝ. ܕܐܬܚ ܚܙܚ ܐܫܘܪ ܓܝܘܪܓܝܣ ܡܘܕܝ ܝܠܗ ܟܬܝܒܐ، ܡܨܬ ܩܪܝܬ ܠܝ ܥܙܝܙܐ ܢܝܢܘܣ ܐܢ ܩܪܢ ܐܢܐ؟ ܩܪܝ ܠܗ، ܩܪܝ ܠܗ، ܩܪܝ ܠܗ ܐܚܘܢܐ ܣܡ. ܒܣ ܚܕ ܕܩܝܩܐ ܥܙܝܙ، ܠܐܢ ܐܢܐ ܪܚܩܐ ܠܢ. ܐܡܪܐ ܝܠܗ، ܐܢܐ ܒܐܡܪܢܘܟ، ܐܡܪܐ ܝܠܗ ܟܕ ܡܫܪܘܝܐ ܝܠܗ ܕܪܫܐ كونغرس ܐܡܪܝܟܝܐ، ܐܕܝܘܡ ܒܡܘܕܝܬܐ ܕܩܛܠ ܥܡܐ ܐܫܘܪܝܐ ܫܢܬ 1933، ܗܘ ܕܝܠܗ ܩܝܡܐ ܐܒܐ ܕܝܗ ܓܝܣܐ ܕܥܪ̈ܩܢܝܐ، ܘܒܡܗܝܪܬܐ ܕܥܫܝܪܬܐ ܕܥܪ̈ܒܝܐ ܘܩܘܪ̈ܕܝܐ ܕܪܩܘܒܠ ܕܐܫܘܪ̈ܝܐ ܓܘ 63 ܡܬܘܬ̈ܐ ܓܘ ܐܫܘܪ ܡܙܒܛܢܬܐ، ܐܝܢ ܕܝܠܗ ܓܪܒܝܐ ܕܥܝܪܩ، ܘܐܝܐ ܝܠܗ ܚܕ، ܝܥܢܝ ܟܘܦܘܬܐ، ܝܥܢܝ ܡܨܚ ܐܡܪܚ ܟܘܦܘܬܐ ܩܐ ܐܬܪܐ ܕܥܝܪܩ ܡܢ ܝܘܡܐ ܕܝܠܗ ܡܫܘܬܣܐ. ܗܘ ܒܐܡܪܐ ܝܠܗ ܐܕܝܘܡ ܕܐܬܘ كونغرس الأمريكي، ܕܘܣ؟ ܐܕܝܘܡ ܡܘܕܝ تاريخ ܝܠܗ ܦܪܝܣܐ ܠܗ؟ ܡܨܚ ܩܪܝܬ ܠܝ؟ ܐܝܐ ܦܪܝܣܐ ܗܘܐ ܠܗ ܒ2 ديسمبر. 2 ܐܕܝܘܡ، ܝܥܢܝ 2 ديسمبر 2020. ܝܥܢܝ ܐܝܐ ܩܘܪܒܐ ܕܚܕ ܫܢܬܐ ܡܛܝܐ، ܕܝ ܡܛܝܐ. ܝܥܢܝ ܚܕ ܝܪܚܐ ܐܚܪܢܐ، ܬܪܝ ܝܪ̈ܚܐ ܘܦܠܓܐ ܐܚܪܢܐ ܡܢܕܝ ܡܛܝܐ ܠܫܢܬܐ. ܝܥܢܝ ܩܘܪܒܐ ܕܚܕ ܫܢܬܐ. ܚܙܐ ܠܘܟܘܢ، ܚܙܝܡܘܢ أول ܡܢܕܝ، أول ܒܘܩܪܐ ܒܘܩܪܢ ܗܘܐ ܠܗ، ܡܨܝܬܘܢ ܝܗܒܝܬܘܢ ܠܝ ܟܡܐ ܩܠܐ ܝܠܗ صوت مع وضد ܕܐܘܐ قرار؟ أول ܒܘܩܪܐ ܒܘܩܪܢ ܠܗ. ܠܝܬ ܗܘܐ ܠܗ ܗܝܟ ܓܘܘܒ. ܡܨܝܬܘܢ ܕܐܡܪܝܬܘܢ ܠܝ ܐܢܝ ܗܘܐ ܐܝܐ ܣܢܕܢ̈ܐ ܕܐܟܝ ܗܘܐ، ܐܢܝ ܗܘܐ ܒܫܪܒܐ ܡܢ ديمقراطيين ܠܘ ܐܝܐ؟ ܠܐ ܫܡܝܥܐ ܗܝܟ ܡܢܕܝ. ܐܚܘܢܐ ܣܡ، ܦܚܠܬܐ ܒܩܛܥܢ ܗܡܙܡܢ ܕܝܘܟ، ܐܢܐ ܚܕܟܡܐ ܩܛܥܢ ܦܚܠܬܝ، ܗܐ، ܒܩܛܥܢ ܒܫܝܢܐ. ܠܐ ܐܚܘܢܝ، ܠܐ ܩܛܝܥ. ܩܛܪܐ ܐܝܟܐ ܝܠܗ، ܐܝܟ ܕܡܘܕܟܪܗ ܐܚܘܢܐ ܣܡ، ܥܒܪ ܛܘܝ ܐܕܝܘܡ، ܝܥܢܝ كونغرس، ܐܝܬ ܠܗ ܦܬܐ، ܡܨܬ ܥܒܪܬ ܚܙܬ ܦܝܠܐ ܕܝܗ ܟܠܗ ܝܠܗ ܡܘܬܒܐ، ܝܥܢܝ ܚܕ ܡܢܕܝ ܪܒܐ ܣܢܝ ܝܠܗ. ܥܒܪܬ ܚܙܬ ܡܘܕܝ ܦܝܠܐ ܐܝܬ ܥܒܝܪܐ، ܒܘܬ ܡܘܕܝ ܝܠܗ ܗܕܝܐ ܒܕܪܫܝ ܩܘܪܒܐ ܕܐܢܐ، ܡܘܕܝ ܦܝܠܐ ܝܠܗ ܡܛܝܐ، ܝܥܢܝ ܪܒܐ ܣܢܝ ܝܠܗ، ܪܒܐ، ܪܒܐ. ܒܬܪ ܗܕܟ ܚܕ ܡܢܕܝ ܐܚܪܢܐ ܐܢܐ ܒܥܝܢ ܡܕܟܪܢ. ܣܡ ܕܪܡܘ ܒܓܢܗ ܕܝܗ ܡܘܕܟܪܗ ܟܕ ܠܐ ܝܠܗ ܡܘܕܝ، ܒܣ ܐܚܢܝ ܗܕܐ، ܗܕܟܐ ܐܝܐ، ܗܘ ܒܓܢܗ ܕܝܗ، ܝܥܢܝ ܩܐ ܡܘܕܝ ܐܘܐ ܡܢܕܝ ܩܡܘܕܘܬܘ ܝܠܗ؟ ܐܢ ܠܐ ܕܪܫܐ ܝܠܗ ܕܪܝܫܐ، ܠܐ ܦܝܠܐ ܡܛܝܐ ܠكونغرس، ܠܐ ܟܘ ܡܢܕܝ، ܟܘ ܡܢܕܝ. ܒܣ ܚܕ ܚܙܝܐ ܝܠܗ ܗܘܡܙܡܐ ܓܘ، ܡܘܕܝ ܫܡܐ؟ كونغرس، ܗܘ ܝܠܗ ܗܘܡܙܡܐ ܡܢܗ ܕܝܗ ܒܘܬ ܕܐܝܐ ܩܨܬ. ܐܝܐ ܩܨܬ ܟܠܗ. ܘܐܝ ܗܘܣܐ ܟܠܗ ܩܡܘܕܝ ܗܘܐ ܠܗ؟ ܐܚܢܝ ܥܒܝܕܚ ܚܘܪܙܐ ܒܣ ܕܝܗ ܕܒܥܐ ܚܙܐ ܠܗ، ܝܥܢܝ ܕܘܙܘܬܐ ܬܝܟܘܬܐ ܗܘܐ، ܬܝܟܘܬܐ. ܬܝܟܘܬܐ ܩܐ ܕܐܬܝ ܡܘܨܠ ܠܗ ܦܪܝܣ ܠܗ ܐܘܐ ܡܢܕܝ. ܘܠܘ ܚܡܪܐ ܟܠܐ، ܐܝܐ ܚܕ ܫܢܬܐ ܦܝܕܐ. ܟܠܐ، ܩܨܬ ܟܠܐ. ܐܝܟܐ ܡܛܐ ܠܗ؟ ܦܩܕ ܐܚܘܢܐ ܣܡ. ܥܒܝܪܢ ܓܘ دقيقة 47، ܗܡ ܦܪܝܚ ܠܝ، ܐܢܐ ܒܣ ܡܢܕܝ ܐܚܪܝܐ ܒܥܝܢ ܕܐܡܪܢ، ܕܘܙܘܬܐ ܒܬܪ ܕܗܘܐ ܠܗ ܐܝ ܩܨܬ ܩܡ ܠܗ ܡܨܘܬܐ ܒܣ ܕܝܗ ܕكونغرس ܠܝܬ ܗܕܟܐ ܡܢܕܝ. ܐܬܝ ܚܘܫ ܠܗ ܘܪܩܘܟ، ܒܣ ܠܐ ܡܘܪܝ ܠܗ ܬܝܒܐ كونغرس، كونغرس ܚܕ ܡܢܝ ܐܚܪܬܐ ܝܗܘܐ ܐܚܘܢܝ. ܐܬܝ ܩܕܡ ܘܪܩܐ ܩܐ كونغرس، ܒܣ ܠܐ ܡܘܪ ܬܝܒܠܗ، ܡܬܒܠܗ ܬܝܒܠܗ، ܝܠܗ ܚܕ ܡܢܝ ܐܚܪܬܐ. ܚܙܝ، ܐܢܐ ܦܠܛ ܗܘܐ ܠܝ، ܥܒܕ ܗܘܐ ܠܝ ܩܪܝܬܝܩܐ ܡܢ ܣܡ ܕܪܡܘ ܩܡܘ ܥܒܝܪܗ ܩܐ ܥܫܐ ܕܕܘܪ ܩܡ ܚܝܐ ܠܗ ܐܘܐ ܕܘܪܐ ܕܐܟܝ ܒܢܝ̈ܢܫܐ ܩܡ ܠܗ ܓܝܦܐ ܐܒܗ ܩܡ ܚܡܠ ܠܗ، ܒܬܪ ܕܚܡܠ ܠܗ ܡܘܕܝ ܠܐ ܒܥܐ ܦܠܛ ܐܡܪ ܫܪܪܐ. ܗܘ ܐܢ ܝܗܘܐ ܡܚܒܢܐ ܕܫܪܪܐ ܣܡ ܕܪܡܘ ܓܪܓ ܦܠܛ ܗܘܐ ܩܐ ܐܢܫܐ ܕܐܡܪ ܝܐܒܐ كونغرس ܠܐ ܝܠܗ ܡܘܕܝܐ، ܗܐ؟ ܐܚܢܝ ܗܕܟ ܡܫܪܘܝܐ، ܒܣ ܣܡ ܕܪܡܘ ܠܐ ܦܠܛ ܠܗ ܩܡܘ؟ لأن ܩܡ ܠܗ ܚܙܐ ܠܗ ܓܢܗ ܐܢܐ ܦܝܫܠܝ بطل قومي ܒܐܝܐ ܐܘܪܚܐ. ܦܪܡܘܝܐ ܕܐܟܝ؟ ܗܠ ܐܝܓܗ ܕܥܒܕ ܗܘܐ ܠܗ ܚܕ ܚܬܐ ܥܙܝܙܬܐ ܡܢܗ، ܬܦܩܬܐ ܘܗܡܙܡ ܗܘܐ ܠܝ ܡܢܗ، ܐܡܝܪܝ كونغرس ܠܐ ܝܠܗ ܡܘܕܝܐ، ܐܡܝܪܗ ܒܩܪܢܗ، ܐܡܝܪܝ ܒܩܪܬ ܠܗ ܐܢ ܒܥܝܬ. ܬܘܬܐ ܠܘܬ اللقاء، ܐܡܝܪܗ كونغرس ܡܘܕܝܐ ܝܠܗ ܒܐܝ ܩܨܬ، ܐܡܝܪܗ ܠܐ، ܠܐ ܝܠܗ ܡܘܕܝܐ، ܗܕܟ ܡܫܪܘܝܐ. ܛܦܪ ܗܕܟ ܐܡܝܪܗ ܗܘܐ ܠܗ ܩܐ ܕܝ ܚܕ ܚܬܐ ܥܙܝܙܬܐ. ܚܙܐ ܠܗ ܩܨܬ ܕܐܟܝ ܝܠܗ. ܐܡܝܪܝ ܒܣ ܐܢ ܝܗܘܐ ܫܪܝܪܐ ܓܪܓ ܦܠܛ ܗܘܐ ܣܡ ܕܪܡܘ، ܕܐܡܪ ܗܘܐ ܩܐ ܐܢܫܐ ܬܪܐ ܓܠܛܬ ܦܪܡܐ، كونغرس ܠܐ ܝܠܗ ܬܝܒܐ ܘܠܐ ܝܠܗ ܡܘܕܝܐ. ܦܠܛ ܠܗ ܠܝܢܕܐ ܓܘܪܓ ܡܘܕܝ ܐܡܪܐ؟ الحكومة الأمريكية، ܝܥܢܝ ܡܐܟ ܕܐܡܪܝ ܠܗ المجلس التشريعي والتنفيذي والقضائي، ܬܠܬܢܝ ܗܘ ܠܗ ܘܦܩ ܠܕܗܝ ܩܨܬ. ܚܙܝܡܘܢ ܗܠ ܐܝܟܐ ܚܘ ܡܛܐ، ܚܙܝܬܘܢ ܗܠ ܐܝܟܐ ܡܛܐ ܡܪܕܘܬܐ ܕܐܝܐ شعب. ܚܙܝܬܘܢ ܗܠ ܐܝܟܐ. ܐܘܐ ܐܡܪܐ ܝܠܗ ܠܝ كونغرس، ܦܠܛ ܠܗ ܠܝܢܕܐ ܓܘܪܓ ܐܡܪܐ الحكومة، حكومة ܡܘܕܝ ܝܠܗ؟ كونغرس ورئيس ومجلس ܐܝܐ، مجلس قضائي. ܬܠܬܢܝ. ܚܙܝ ܕܐܟܝ ܥܒܝܪ ܗܘܐ ܠܢ ܓܘ مزايدات، ܣܡ ܕܪܡܘ ܐܡܪܐ 5000 ܣܗܕ̈ܐ، ܦܠܛ ܠܗ ܠܝܢܕܐ ܓܘܪܓ ܐܡܝܪܬܐ ܠܗ ܠܢ 1 مليون. ܦܝܫܬܐ ܝܠܗ ܡܘ ܩܨܬ مزايدات، ܒܣ ܡܘ؟ ܡܢ ܗܕܟ ܐܚܢܝ ܡܚܘܒܚ ܟܠ ܡܐ ܥܒܕ مزايدات ܡܚܚ ܠܗ ܟܦܐ. ܠܐ ܡܚܡܘ ܟܦܐ. ܡܨܚܨܘܡܘ ܒܬܪ، ܚܙܝ ܟܡܐ ܓܗ̈ܐ ܐܡܪܐ. ܡܨܚܨܘܡܘ ܒܬܪ ܟܠ ܐܢܫ̈ܐ. ܡܨܚܨܘܡܘ ܠܐ ܟܡ ܕܝ ܕܐܡܪܝ ܠܢ ܡܗܡܢܚ ܒܝܗ. ܠܐܢ ܒܐܝ ܐܘܪܚܐ ܠܐ ܟܚܚ ܒܝܗ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܕܐܝܐ ܨܡܚ ܠܗ فيديو، ܒܬܪ 5 دقايق ܐܚܪܢܐ ܕܪܚ ܕܥܒܕܚ ܚܕ فيديو ܐܚܪܢܐ، ܫܩܠܚ ܚܕ فيديو ܐܚܪܢܐ ܕܐܫܘܪ ܓܝܘܪܓܝܣ، ܚܙܚ ܓܘ ܕܐܘܐ فيديو ܡܘܕܝ ܝܠܗ ܗܡܙܘܡܐ، ܕܐܟܝ ܝܠܗ ܗܡܙܘܡܐ. ܝܠܗ ܗܘ فيديو 8 دقيقة ܝܠܗ، ܡܠܢ ܠܗ ܟܠܗ ܐܢ 8 دقيقة، ܫܡܥܚ ܠܗ ܦܬ ܡܪܐ ܘܬܘܕܢ ܥܩܒܢ ܐܠܗ، ܚܕܟܡܐ مختصر 10 دقيقة ܡܥܩܒܢ ܕܢ ܨܘܬܐ ܕܝܗ، ܩܕ ܡܚܙܢ ܠܘܟܘܢ ܣܩܘܠܝܘܬܐ ܒمناقضات ܕܝܠܗ ܥܒܕܐ ܠܗ ܒܚܒܪ̈ܢܐ ܕܝܗ. ܗܠ ܕܐܝܐ ܡܢܝ ܦܘܫܘ ܒܫܝܢܐ، ܚܙܢ ܠܘܟܘܢ ܩܘܪܒܐ ܕܥܕܢܐ. ܦܩܕ ܥܙܝܙܐ ܢܝܢܘܣ. ܗܘܝܬܘܢ ܒܣܝܡ̈ܐ، 5 دقايق ܣܦܘܪܘ ܠܢ، ܦܪ̈ܓܢܐ ܕܝܠܗ ܐܕܝܐ ܡܢܢ ܓܘ live، ܠܐ ܒܘܫ ܙܘܕܐ ܡܢ 5 دقايق ܡܢܕܪܫ ܒܕܥܪܚ ܩܕ ܠܐ ܡܪܝܚܚ ܠܗ، ܒܥܒܪܚ ܓܘ ܢܘܩܙ̈ܐ ܚܕ̈ܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܗܠ ܥܕܢܐ.